ܦܪ̈ܓܢܐ ܝܩܝܪ̈ܐ، ܫܠܡܐ ܠܘܟܘܢ. ܐܗܐ ܝܠܗ ܚܠܩܬܐ 35 ܡܢ ܚܘܪܙܐ ܕܓܘܢ̈ܐ، ܒܐܬܝܐ ܝܠܗ ܩܬܘܟܘܢ ܡܢ ܒܝܬ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ. ܒܫܘܪܝܐ ܕܐܗܐ ܚܘܪܙܢ ܒܬ ܡܕܥܪܚ ܠܘܟܘܢ ܥܠ ܕܟܪܐ ܕܬܠܬ ܫܢ̈ܐ ܕܒܥܒܪܐ ܝܢܐ ܥܠ ܫܠܛܢܬܐ ܕܪܗܝܒܝ̈ܐ ܕܕܐܥܫ ܥܠ ܡܕܝܢܬܐ ܕܡܘܨܠ. ܟܠܘܟܘܢ ܒܝܕܥܝܐ ܝܬܘܢ ܩܕ ܡܕܝܢܬܐ ܕܡܘܨܠ، ܐܗܐ ܡܕܝܢܬܐ ܬܫܥܝܬܢܝܬܐ ܕܝܗܘܐ ܓܘ ܚܕ ܙܒܢܐ ܐܪܫܟܝܬܐ ܕܡܠܟ ܡܠܟܘܬܐ ܐܫܘܪܝܬܐ، ܦܝܫܠܗ ܣܘܦܝܬܐ، ܝܥܢܝ ܨܠܡܢܘܢ 20000 ܡܢ ܓܝܣܐ ܘܡܢ ܕܚܫ̈ܐ ܘܡܢ ܚܝܠܘ̈ܬܐ ܕܫܝܢܐ ܐܝܬ ܗܘܐ ܓܘ ܡܕܝܢܬܐ ܕܡܘܨܠ. ܐܝܢܐ ܗܘܐ ܠܗ ܚܕܐ ܚܝܢܘܬܐ ܩܕ ܠܐ ܙܘܕܐ ܡܢ 700 ܓܢܬ̈ܐ ܪܗܝܒܝ̈ܐ ܡܢ ܕܐܥܫ ܒܥܒܪܐ ܝܢܐ ܓܘ ܕܐܗܐ ܡܕܝܢܬܐ ܘܫܠܛܘܢܐ ܝܢܐ ܥܠܗ ܘܓܝܣܐ، ܝܥܢܝ ܥܣܟܪ، ܘܚܝܠܘ̈ܬܐ ܕܫܝܢܐ ܘܕܚܫ̈ܐ ܒܥܪܩܐ ܝܢܐ ܘܒܫܒܩܐ. ܡܘܨܠ ܦܝܫܠܗ ܣܘܦܝܬܐ. ܡܢ ܒܬܪ ܣܦܝܬܐ ܕܡܘܨܠ، ܪܒܐ ܙܝܢܐ ܐܬܐ ܠܗ ܥܠ ܥܡܪ̈ܢܐ ܕܐܗܐ ܡܕܝܢܬܐ، ܦܪܝܫܐܝܬ ܐܝܟ ܐܫܘܪ̈ܝܐ ܡܫܝܚܝ̈ܐ، ܘܚܪܬܐ ܐܗܐ ܡܬܚܠܗ ܚܫܠܗ ܥܠ ܡܬܘ̈ܬܐ ܠܚܕܪ̈ܘܢܐ ܕܡܕܝܢܬܐ ܕܡܘܨܠ، ܐܢܝ ܝܗܘܘ ܒܚܝܐ ܓܘܗ ܒܢܝ̈ ܐܘܡܬܢ. ܓܘ ܡܘܨܠ ܚܝܝ ܗܘܘ 3 ܡܠܝܘܢ̈ܐ ܒܪܢܫܘܬܐ. ܥܒܪܬܐ ܓܘ ܡܘܨܠ، ܝܢ ܫܠܛܢܬܐ ܕܡܘܨܠ ܟܠܢܐܝܬ ܝܗܘܐ 10 ܒܕܐܗܐ ܝܪܚܐ ܕܝܘܚ ܓܘܗ، ܒܝܪܚܐ ܕܚܙܝܪܢ. ܐܝܢܐ ܐܝܡܢ ܣܦܚ ܠܗܘܢ ܕܐܥܫ ܥܠ ܡܬܘ̈ܬܐ ܕܝܢ، ܝܗܘܐ ܓܘ ܝܪܚܐ ܕܛܒܚ. ܒܝܕܥܝܐ ܝܬܘܢ ܡܫܝܚܝ̈ܐ ܟܠܢܐܝܬ ܦܝܫܠܗܘܢ ܝܗܒܐ ܩܕ ܓܒܝ ܝܢ ܡܫܠܡܝ، ܝܢ ܦܪܥܝ جزية، ܝܢ ܦܝܫܝ ܩܛܝܠܐ. ܘܒܝܕܥܝܐ ܝܬܘܢ ܐܚܢܢ ܐܝܟ ܚܕܐ ܐܘܡܬܐ ܐܫܘܪܝܬܐ ܡܫܝܚܝܬܐ، ܐܚܢܢ ܒܕܪ̈ܐ ܕܪ̈ܐ ܡܘܩܛܠܐ ܝܘܚ ܓܢܢ ܩܐ ܒܘܬ ܐܘܡܬܢܝܘܬܢ، ܩܐ ܒܘܬ ܡܫܝܚܝܘܬܢ. ܗܝܟ ܚܕ ܠܐ ܡܘܫܠܡ ܠܗ، ܫܒܝܩ ܠܗܘܢ ܡܬܘ̈ܬܐ ܘܦܠܝܛ ܠܗܘܢ ܣܦܝܩܐ. ܐܝܡܢ ܚܫ ܠܗܘܢ ܠܓܪܒܝܐ ܝܢ ܦܪܣ ܠܗܘܢ ܠܕܘܟܢ̈ܐ ܐܚܪ̈ܢܐ، ܠܐ ܦܝܫܠܗ ܡܘܣܡܬܐ ܒܠܐ ܥܠܝܗܝ ܐܝܟ ܠܙܝܡܘܬܐ. ܐܝܡܢ ܡܛܝ ܗܘܘ ܗܝܪ̈ܝܬܐ ܩܬܝܗܝ ܡܢ ܐܡܘ̈ܬܐ، ܡܢ ܐܬܪ̈ܘܬܐ ܦܪ̈ܝܫܐ، ܐܝܬ ܗܘܐ ܚܕܟܡܐ ܓܒܢ̈ܐ ܓܘ ܫܘܠܛܢܐ، ܠܐ ܝܘܚ ܒܝܕܥܝܐ ܫܘܠܛܢܐ ܕܓܪܒܝܐ ܝܢ ܫܘܠܛܢܐ ܕܬܝܡܢܐ، ܐܢܐ ܗܝܪ̈ܝܬܐ ܠܐ ܡܡܛܝ ܗܘܘ ܠܗܘܢ ܒܚܕܐ ܐܘܪܚܐ ܫܪܝܪܬܐ. ܐܗܐ ܓܘܢܚܐ ܕܢܦܠܬܐ ܕܡܕܝܢܬܐ ܕܡܘܨܠ ܡܘܥܒܕ ܠܗ ܩܕ ܚܕ ܣܗܡܐ ܙܘܕܐ ܕܒܢܝ̈ ܐܘܡܬܢ ܫܒܩܝ ܠܐܬܪܐ. ܐܝܬ ܗܘܐ ܚܕܟܡܐ ܬܢܝ ܗܘܘ ܐܚܢܢ ܡܝܬܚ ܘܐܗܐ ܥܦܪܐ، ܐܬܪܐ ܕܐܒܗ̈ܬܢ ܠܐ ܫܒܩܚ ܠܗ. ܐܝܢܐ ܟܕ ܚܙܐ ܠܗܘܢ ܐܢܝ ܓܘܢܚ̈ܐ، ܡܫܝܚܝ̈ܐ، ܐܫܘܪ̈ܝܐ، اليزيدية، ܡܘܒܪܝ ܠܗ ܘܐܚܬܘܢ ܒܠܕ ܝܬܘܢ ܒܗܘ ܡܢܕܝ، ܠܐ ܡܨܝ ܠܗܘܢ ܐܚܪܢܐ ܟܠܝ ܘܩܛܝ ܠܗܘܢ ܩܐ ܓܢܝܗܝ ܩܕ ܫܒܩܝ ܠܐܬܪܐ ܘܦܠܛܝ. ܘܚܕܟܡܐ ܦܝܫܐ ܝܢܐ ܘܠܐ ܝܢܐ ܦܠܛܐ، ܘܟܠ ܚܕ ܐܝܬ ܠܗ ܩܛܝܬܐ ܕܓܢܗ. ܕܐܢܝ ܥܕܢܬ̈ܐ ܐܚܪ̈ܝܐ ܒܚܙܝܐ ܝܘܚ ܐܢܝ ܙܟܘܝܬ̈ܐ ܕܓܝܣܐ ܥܝܪܩܝܐ ܘܐܢܝ ܚܝܠܘ̈ܬܐ ܕܝܢܐ ܥܡܗ ܕܪܩܘܒܠ ܕܐܥܫ ܕܝܢܐ ܒܫܡܛܐ ܓܘ ܟܠܗ ܐܬܪ̈ܘܬܐ ܕܡܕܢܚܐ ܡܨܥܝܬܐ. ܓܘ ܣܘܪܝܐ ܦܝܫܐ ܝܢܐ ܫܡܝܛܐ، ܓܘ ܥܝܪܩ ܦܝܫܐ ܝܢܐ ܫܡܝܛܐ، ܓܘ ܠܝܒܝܐ ܦܝܫܐ ܝܢܐ ܫܡܝܛܐ. ܐܗܐ ܠܦܐ ܕܦܢܛܝܩܝܘܬܐ، ܕܡܫܠܡܢܘܬܐ ܦܝܫܐ ܝܠܗ ܫܡܝܛܐ، ܦܝܫܐ ܝܠܗ ܡܚܝܐ. ܐܢܝ ܣܘܦܢ̈ܐ ܝܢ متطرفين، radicals، ܐܢܝ ܟܠܗ ܦܝܫܐ ܝܢܐ ܡܚܝܐ. ܒܚܙܝܐ ܝܬܘܢ ܥܕܢܬ̈ܐ ܐܚܪ̈ܝܐ ܐܬܪ̈ܘܬܐ ܕܥܪ̈ܒܝܐ ܫܘܪܐ ܠܗܘܢ ܒܚܠܐ ܐܘܕܠܐ. ܐܬܪ̈ܘܬܐ ܒܩܝܡܐ ܕܪܩܘܒܠ ܚܕ ܕܗܘ ܐܚܪܢܐ، ܕܪܩܘܒܠ ܩܛܪ، ܕܪܩܘܒܠ ܐܬܪ̈ܘܬܐ ܐܚܪ̈ܢܐ. ܘܐܢܝ ܐܝܟ ܩܛܪ ܕܝܗܘܐ ܒܟܠܝܐ ܒܣܢܕܐ ܩܐ ܪܗܝܒܝܘܬܐ، ܘܡܢ ܕܗܝ ܦܬܐ ܐܚܪܬܐ ܣܥܘܕܝܐ ܒܣܢܕܐ ܝܗܘܐ ܩܐ ܚܕܟܡܐ ܓܒܢ̈ܐ، ܐܕܝܐ ܐܢܝ ܓܒܢ̈ܐ ܒܬ ܦܠܫܝ ܥܡ ܐܘܕܠܐ. ܐܢܝ ܪܗܝܒܝ̈ܐ ܒܬ ܡܚܝ ܥܠ ܐܘܕܠܐ. ܐܢ ܕܝܢܐ ܡܢ ܣܥܘܕܝܐ ܒܬ ܡܚܝ ܩܐ ܕܐܢ ܕܝܢܐ ܡܢ ܩܛܪ. ܘܐܢ ܕܝܢܐ ܡܢ ܩܛܪ ܦܠܫܝ ܡܢ ܕܐܢ ܕܝܢܐ ܡܢ ܐܬܪ̈ܘܬܐ ܐܚܪ̈ܢܐ ܘܗܕܟܐ. ܐܗܐ ܝܠܗ ܚܕ ܢܝܫܢܩܐ ܠܦܪܩܬܐ ܕܪܗܝܒܝܘܬܐ ܘܫܡܛܐ ܕܟܠܗ ܕܐܢܝ ܠܦ̈ܐ ܕܣܘܦܢ̈ܐ. ܢܘܩܙܐ ܬܪܝܢܐ ܕܗܡܙܡܢ ܒܘܬ ܕܝܗ، ܒܫܡܥܐ ܝܘܚ ܒܕܐܢܝ ܥܕܢܬ̈ܐ ܐܚܪ̈ܝܐ ܒܬ ܗܘܝ ܩܐ ܝܪܚܐ ܕܐܝܠܘܠ ܚܕܐ ܡܬܦܢܝܢܘܬܐ. ܡܬܦܢܝܢܘܬܐ ܡܥܢܝܐ استفتاء، referendum، ܓܘ ܓܪܒܝܐ، ܓܘ ܐܩܠܝܡܐ ܕܓܪܒܝܐ. ܫܘܠܛܢܐ ܕܓܪܒܝܐ ܒܥܐ ܫܩܠ ܩܠܐ ܡܢ ܥܡܪ̈ܢܐ ܕܓܪܒܝܐ ܩܕ ܩܛܥܝ ܩܕ ܐܗܐ ܐܬܪܐ، ܝܥܢܝ ܓܪܒܝܐ ܕܥܝܪܩ ܦܐܫ ܚܕ ܐܬܪܐ ܩܐ ܩܘܪܕܝ̈ܐ ܘܓܪܫ ܠܗ، ܝܥܢܝ ܦܪܫ ܡܢ ܐܬܪܐ ܕܥܝܪܩ. ܘܠܐ ܝܘܚ ܒܝܕܥܝܐ ܐܢ ܦܪܫ ܠܗ ܡܢ ܐܬܪܐ ܕܥܝܪܩ، ܥܒܪ ܓܘ ܟܘܢܦܕܪܠܝܐ ܡܢ ܐܬܪܐ ܕܬܘܪܟܝܐ، ܠܐ ܝܘܚ ܒܝܕܥܝܐ. ܝܢ ܗܘܐ ܚܕ ܐܬܪܐ ܫܪܝܐ ܩܐ ܓܢܗ، ܠܐ ܝܘܚ ܒܝܕܥܝܐ. ܘܒܬ ܡܢܬܝ ܓܘ ܕܗܘ ܡܢܕܝ، ܠܐ ܝܘܚ ܒܝܕܥܝܐ. ܐܝܢܐ ܐܝܟ ܕܒܝܕܥܝܐ ܝܘܚ، ܐܗܐ ܡܬܦܢܝܢܘܬܐ ܝܢ استفتاء، referendum، ܒܬ ܚܙܝܬܘܢ ܠܗ، ܐܢܐ ܒܚܫܒܢ 99 ܓܘ 100 ܡܢ ܥܡܪ̈ܢܐ ܕܓܪܒܝܐ ܒܬ ܝܗܒܝ ܩܠܐ، ܝܥܢܝ ܒܩܒܠܐ ܝܢܐ ܒܕܐܗܐ ܡܢܕܝ. ܐܘܦ ܐܚܢܢ ܐܝܟ ܐܫܘܪ̈ܝܐ ܘܐܝܟ ܡܫܝܚܝ̈ܐ ܐܚܪ̈ܢܐ ܒܬ ܝܗܒܝ ܩܠܐ، ܐܝܢܐ ܩܘܡܐ ܕܗܘܝܐ ܠܐ ܡܠܒܐ ܡܢ ܣܒܒ ܠܐ ܝܢܐ ܒܝܕܥܝܐ ܕܥܬܝܕ. ܝܥܢܝ ܐܢܐ ܐܢ ܗܘܢ ܬܡܐ ܝܗܒܢ ܩܠܝ ܣܢܕܢ ܩܐ ܕܐܗܐ ܡܬܦܢܝܢܘܬܐ، استفتاء، ܠܐ ܝܘܢ ܒܝܕܥܝܐ ܕܥܬܝܕ ܕܝܝ ܡܘ ܗܘܐ. ܐܢܐ ܓܘ ܕܥܬܝܕ ܦܝܫܢ ܚܘܫܒܢܐ ܚܕܐ ܐܘܡܬܐ ܐܚܪܬܐ، ܦܝܫܢ ܐܫܘܪܝܐ، ܙܕܩܝ ܫܩܠܢ ܠܗܘܢ، ܝܢ ܐܢܝ ܕܝܢܐ ܓܘ ܫܛܚܐ ܕܢܝܢܘܐ ܒܬ ܦܝܫܝ ܐܣܝܪ̈ܐ ܒܕܐܗܐ ܐܬܪܐ ܚܕܬܐ ܕܦܐܫ ܒܪܝܐ، ܝܢ ܠܐ ܦܝܫܝ ܐܣܝܪ̈ܐ، ܘܠܐܟܐ ܚܕܐ ܓܗܐ ܐܚܪܬܐ ܐܘܡܬܢ ܒܩܛܥܐ ܝܠܗ. ܝܥܢܝ ܐܝܟ ܒܥܕܢܗ ܪܫܡ ܠܗܘܢ ܬܚܘܒܐ ܒܝܠ ܥܝܪܩ ܘܣܘܪܝܐ، ܚܕ ܣܗܡܐ ܡܢ ܒܢܝ̈ ܐܘܡܬܢ ܗܘܐ ܠܗ ܠܐܟܐ، ܚܕ ܣܗܡܐ ܓܘ ܐܬܪܐ ܕܣܘܪܝܐ. ܡܢܕܪܫ ܐܢ ܐܗܐ ܐܬܪܐ ܒܪܐ ܠܗ، ܚܕ ܣܗܡܐ ܡܢ ܒܢܝ̈ ܐܘܡܬܢ ܗܘܝ ܓܘ ܐܬܪܐ ܕܥܝܪܩ، ܚܕ ܣܗܡܐ ܗܘܝ ܓܘ ܕܐܗܐ ܐܬܪܐ ܚܕܬܐ ܕܩܘܪܕܝܐ ܕܦܐܫ ܕܐܣܐ. ܐܝܢܐ ܐܢ ܐܚܢܢ ܬܟܪܝ ܐܗܐ ܫܘܠܛܢܐ ܕܓܪܒܝܐ ܬܟܪ ܩܕ ܐܚܢܢ ܐܫܘܪ̈ܝܐ ܥܒܝܪܐ ܝܘܚ ܥܡܝܗܝ ܓܘ ܩܕܡܐ ܘܦܠܝܫܐ ܝܘܚ ܩܐ ܒܘܬ ܗܩܘܝܬ̈ܐ ܕܬܪܘܝ ܐܡܘܬ̈ܐ. ܐܗܐ ܡܢܕܝ ܠܐ ܡܢܫܝ ܠܗ ܘܠܐ ܣܪܒܝ ܠܗ، ܘܠܐ ܐܡܪܝ ܠܐ ܝܘܚ ܒܝܕܥܝܐ ܫܡܘܟܘܢ ܡܘܕܝ ܝܠܗ. ܐܚܢܢ ܫܡܢ ܝܕܥܝ ܡܘܕܝ ܝܠܗ، ܝܠܗ ܫܡܐ ܐܫܘܪܝܐ ܝܢ ܦܝܫܐ ܩܪܝܐ ܐܬܘܪܝܐ، ܘܝܕܥܝ ܪܒܐ ܨܦܝܝ ܩܕ ܒܕܐܗܐ ܫܡܐ ܐܝܡܢ ܣܩܠܗܘܢ ܠܓܪܒܝܐ، ܩܐ ܛܘܦܣܐ ܐܝܬ ܗܘܐ ܡܢܚܐ ܕܗܘܪܡܙ، ܡܢܚܐ ܕܓܝܘ ܟܟܘ، ܘܛܠܝܐ ܐܝܬ ܗܘܐ، ܘܐܚܪ̈ܢܐ ܘܐܚܪ̈ܢܐ ܠܐ ܝܢܐ ܐܬܝܐ ܫܡܢ̈ܐ ܠܒܠܝ، ܐܢܝ ܟܠܗ ܣܝܩܐ ܝܗܘܐ ܒܫܡܐ ܐܬܘܪܝܐ. ܒܘܬ ܕܐܗܐ ܓܪܓ ܫܡܐ ܐܬܘܪܝܐ ܝܢ ܐܫܘܪܝܐ ܦܐܫ ܚܘܡܝܐ ܓܘ ܪܝܙܐ ܓܘܢܝܐ ܝܢ ܓܘ ܩܢܘܢܐ، constitution، ܕܐܗܐ ܐܬܪܐ ܕܦܐܫ ܒܪܝܐ ܐܢ ܡܘܢܬܝ ܠܗܘܢ ܓܘ ܕܐܗܐ ܡܢܕܝ. ܐܚܢܢ ܗܘ ܡܢܕܝ ܕܒܥܝܚ ܠܗ ܐܘܡܬܢ ܚܝܐ ܒܫܠܡܐ. ܐܝܟܐ ܕܗܘܝܐ، ܬܚܘܬ ܡܘܕ ܫܘܠܛܢܐ، ܗܘ ܫܘܠܛܢܐ ܕܡܝܩܪܢ، ܒܬ ܡܝܩܪܚ ܠܗ، ܒܬ ܦܠܚܚ ܩܐ ܕܗܘ ܐܬܪܐ، ܘܐܚܢܢ ܗܡܫܐ ܗܘܝܚ ܕܘܟܢ̈ܐ ܘܡܗܘܡܢ̈ܐ ܩܐ ܟܠ ܚܕ ܐܬܪܐ. ܙܚܡܬ ܝܠܗ ܚܙܝܬܘܢ ܚܕ ܐܬܘܪܝܐ ܗܘܝܐ ܥܬܝܬܐ ܝܢ خاين ܩܐ ܐܬܪܗ. ܡܘܩܛܠܐ ܝܘܚ ܓܢܢ ܩܐ ܒܘܬ ܐܬܪܢ، ܩܐ ܒܘܬ ܚܡܝܬܐ ܕܩܢܘܢ، ܩܐ ܒܘܬ ܚܡܝܬܐ ܫܝܢܐ ܘܫܠܡܐ. ܐܠܗܐ ܪܚܡ ܘܡܢܬܐ ܡܢ ܕܐܗܐ ܐܘܡܬܐ. ܣܗܡܐ ܕܬܪܝ ܡܢ ܚܘܪܙܐ ܕܓܘܢܐ ܝܠܗ ܬܘܢܝܬܐ ܘܬܚܘܝܬܐ. ܬܘܢܝܬܐ ܘܬܚܘܝܬܐ ܝܠܗ ܚܕܐ ܗܩܝܬ ܟܪܝܬܐ ܘܚܠܝܬܐ، ܗܩܚ ܠܗ ܩܬܘܟܘܢ ܘܚܙܚ ܡܘܕܝ ܝܘܬܪܢܐ ܒܫܩܠܐ ܝܘܚ ܘܒܝܠܦܐ ܝܘܚ ܡܢ ܕܐܗܐ ܗܩܝܬ. ܗܩܝܬ ܒܐܡܪܐ ܝܠܗ، ܚܕ ܡܠܟܐ ܩܘܒܠ ܠܗ ܬܪܝ ܡܢ ܕܐܢܝ ܢܨ̈ܐ ܝܢ ܒܙܝܩ̈ܐ، ܡܥܢܝܐ falcons ܝܢ hawk، صقر، صقور ܝܐܡܪܝ ܠܗ ܒܠܫܢܐ ܥܪܒܝܐ. ܐܬܐ ܠܗܘܢ ܐܝܟ ܕܫܢܐ ܩܬܗ. ܐܗܐ ܡܠܟܐ ܪܒܐ ܚܕܝ ܠܗ. ܩܡ ܝܗܒܠ ܠܗܘܢ ܩܐ ܚܕ ܡܢ ܕܐܢܝ ܬܥܠܡܢ̈ܐ ܕܢܨ̈ܐ ܝܢ ܒܙܝܩ̈ܐ. ܩܕ ܡܠܦ ܠܗܘܢ ܕܐܟܝ ܦܪܚܝ، ܕܐܟܝ، ܡܠܦ ܠܗܘܢ ܐܚܪܢܐ ܕܐܟܝ training ܥܒܕ ܠܗܘܢ. ܚܪܬܐ ܒܬܪ ܚܕܟܡܐ ܝܘܡܢ̈ܐ ܝܢ ܫܒ̈ܬܐ ܡܠܟܐ ܒܘܩܪܗ ܡܢ ܕܗܘ ܚܕ ܕܝܗܘܐ ܡܠܘܦܐ ܩܐ ܕܐܢܝ ܛܝܪ̈ܐ، ܡܘܕܝ ܚܒܪܐ ܡܢ ܕܐܢܝ ܬܪܝ ܢܨ̈ܐ، ܐܢܝ ܬܪܝ hawks، ܝܢ ܒܙܝܩܐ، ܡܘܕܝ ܚܒܪܐ ܡܢܗ. ܐܗܐ ܬܥܠܡܢܐ، ܬܢܚ ܠܗ ܐܗܐ ܡܠܦ ܠܗܘܢ ܕܐܟܝ ܦܪܚܝ. ܐܡܝܪܗ ܩܐ ܡܠܟܐ، ܡܠܟܐ ܚܕ ܡܢܗ ܪܒܐ ܡܚܕܝܢܐ ܝܠܗ، ܦܪܚܐ ܝܠܗ، ܚܫܐ ܝܠܗ ܘܐܬܝܐ ܝܠܗ. ܐܝܢܐ ܗܘ ܐܚܪܢܐ ܠܐ ܝܠܗ ܦܪܚܐ، ܕܘܠܗ ܗܡܫܐ ܝܬܝܒܐ ܥܠ ܚܕ ܦܥܘܐ ܕܐܝܠܢܐ، ܘܠܐ ܝܠܗ ܒܦܪܚܐ ܡܢ ܕܗܘ ܦܥܘܐ. ܠܐ ܒܥܐ ܦܪܚ، ܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܟܬܪܐ، ܩܡܘ ܠܐ ܒܥܐ ܦܪܚ. ܡܠܟܐ ܡܘ ܥܒܕ ܠܗ؟ ܡܘܝܐ ܠܗ ܕܟܬܘܪ̈ܐ، ܡܘܝܐ ܠܗ ܐܣܝ̈ܐ ܕܛܝܪ̈ܐ، ܡܘܝܐ ܠܗ ܐܢܫ̈ܐ ܚܟܝܡ̈ܐ ܓܘ ܐܬܪܐ ܒܩܘܪܐ ܩܕ ܨܚܨܝ ܘܓܪܒܝ ܩܕ ܐܗܐ ܢܨܐ، ܐܗܐ ܒܙܝܩܐ ܩܕ ܦܪܚ، ܠܐ ܝܗܘܐ ܦܪܚܐ ܐܝܟ ܚܒܪܗ. ܚܪܬܐ ܐܬܐ ܠܗ ܚܕܐ ܬܚܡܢܬܐ ܩܐ ܡܠܟܐ، ܐܡܝܪܗ: ܗܘ ܡܢܕܝ ܒܘܫ ܨܦܝܝ ܥܒܕܢ ܠܗ، ܐܢܝ ܕܚܝܝ ܓܘ ܡܬܘܬ̈ܐ ܐܟܪ̈ܐ، ܐܢܝ ܒܘܫ ܝܕܥܝ ܒܘܬ ܟܝܢܐ ܕܗܕܟܐ ܛܝܪ̈ܐ. ܡܘܝܐ ܠܗ ܚܕ ܐܟܪܐ ܩܡ ܒܩܪܗ، ܐܡܝܪܗ: ܐܝܬܠܝ ܚܕ ܒܙܝܩܐ ܝܢ ܢܨܐ، صقر، ܠܐ ܝܠܗ ܦܪܚܐ ܘܠܐ ܝܘܢ ܒܝܕܥܝܐ ܡܘܕܝ ܝܠܗ ܟܬܪܗ. ܐܗܐ ܐܟܪܐ ܐܡܝܪܗ: ܠܐ ܬܚܡܢ، ܫܒܘܩ ܠܗ ܥܠܝ. ܐܬܐ ܠܗ ܝܘܡܐ ܕܬܪܝ، ܡܠܟܐ ܒܩܘܪܐ ܡܢ ܕܐܗܐ ܐܟܪܐ: ܡܘ ܥܒܕ ܠܘܟ ܕܗܘ ܛܝܪܐ؟ ܐܡܝܪܗ: ܚܘܫ ܚܙܝ ܕܘܠܗ ܦܪܚܐ ܘܚܕܝܐ ܘܦܨܝܚܐ. ܐܗܐ ܡܠܟܐ ܥܘܓܒ ܠܗ. ܐܡܝܪܗ: ܐܢܐ ܡܘܝܐ ܠܝ ܐܣܝ̈ܐ، ܡܘܝܐ ܠܝ ܚܟܝܡ̈ܐ، ܦܝܠܣܘܦ̈ܐ، ܠܐ ܡܨܐ ܠܗܘܢ، ܠܐ ܝܕܥ ܠܗܘܢ ܕܐܟܝ ܡܦܪܚܝ ܠܗ ܐܗܐ ܛܝܪܐ ܡܢ ܕܐܗܐ ܦܥܘܐ ܕܐܝܠܢܐ. ܐܢܬ ܡܘ ܥܒܕ ܠܘܟ؟ ܡܘܪܝ ܡܘܕܝ ܝܠܗ ܪܙܐ، ܡܘܕܝ ܝܠܗ سر. What was the secret? ܐܡܝܪܗ ܩܬܝ: ܪܒܐ ܗܣܢܝ ܝܠܗ، ܪܒܐ ܪܒܐ ܗܣܢܝ ܝܠܗ. ܡܠܟܐ ܐܡܝܪܗ: ܕܐܟܝ؟ ܐܡܝܪܗ: ܗܘ ܦܥܘܐ ܕܐܬܐ ܗܘܐ ܥܠܗ ܐܗܐ ܢܨܐ، ܐܗܐ ܛܝܪܐ، ܩܡ ܩܛܢܗ ܘܦܪܩ ܠܗ ܩܨܬ، ܐܚܪܢܐ ܠܐ ܐܬܐ ܠܕܗܘ ܦܥܘܐ. ܪܒܐ ܗܣܢܝ ܝܗܘܐ ܩܨܬ. ܓܪܓ ܝܕܥܬ ܡܪܥܐ ܐܝܟܐ ܝܠܗ، ܟܬܪܐ ܐܝܟܐ ܝܠܗ، ܡܢ ܬܡܐ ܫܪܬ ܠܗ. ܝܥܢܝ ܐܘ ܕܝܕܥ ܕܒܩ ܪܫܐ ܕܚܘܠܐ، ܐܘܦ ܟܬܪܐ ܥܨܝܐ ܡܨܐ ܫܪܝ ܠܗ. ܠܐܟܐ ܡܚܙܘܝܐ ܝܠܗ ܩܕ ܐܚܢܢ ܒܪܝܐ ܝܘܚ ܩܕ ܪܝܡܚ، ܩܕ ܦܪܚܚ، ܘܡܫܟܚܚ ܗܘ ܚܝܠܐ ܕܓܘܢ، ܝܥܢܝ ܠܐ ܬܣܠܡܚ. ܩܐ ܛܘܦܣܐ ܐܗܐ ܛܝܪܐ ܐܝܬ ܗܘܐ ܠܗ ܙܕܘܥܬܐ ܡܢ ܦܪܚܬܐ، ܙܕܥܝ ܗܘܐ ܦܪܚ ܗܘܐ. ܐܝܢܐ ܐܝܡܢ ܫܡܛ ܠܗ ܐܝܠܢܐ، ܦܥܘܐ ܕܐܝܠܢܐ، ܘܦܝܫ ܠܗ ܚܠܝܨܐ، ܦܝܫ ܠܗ مجبور ܩܕ ܦܪܚ. ܩܕܡܬܐ ܠܐ ܝܗܘܐ ܡܘܫܟܚܐ ܚܝܠܐ ܕܓܘܗ، ܐܝܢܐ ܗܘ ܐܟܪܐ ܩܡ ܡܫܟܚ ܠܗ ܚܝܠܐ ܕܓܘܗ. ܠܐܟܐ ܒܪܢܫܐ ܓܪܓ ܚܪܪ ܠܗ ܓܢܗ ܡܢ ܙܕܘܥܬܐ ܘܡܢ ܠܐ ܗܝܡܢܘܬܐ ܒܓܢܗ، ܘܪܦܐ ܠܚܕ ܦܬܐ ܟܠ ܡܢܕܝ ܕܗܘܐ ܓܠܘܙܐ، ܡܪܝܡܢܐ، ܡܥܢܝܐ سلبي، negative، ܓܘ ܚܝܘܬܗ. ܐܢ ܒܪܢܫܐ ܚܝܐ ܓܘ ܚܕܐ ܐܝܟܢܝܘܬܐ ܓܠܘܙܬܐ ܝܢ ܡܪܝܡܢܬܐ، negative، ܠܐ ܡܨܐ ܡܢܬܐ ܓܘ ܚܝܘܬܗ. ܘܠܐܟܐ ܓܪܓ ܝܕܥܚ ܚܕ ܡܢܕܝ، ܠܐ ܦܝܫܚ ܐܣܝܪ̈ܐ ܘܚܠܝܨܐ ܓܢܢ ܒܚܕ ܡܢܕܝ ܕܠܐ ܚܪܙܦ ܠܢ ܠܩܕܡܐ، ܒܚܕ ܡܢܕܝ ܕܫܡܛ ܠܗ ܓܝܪܬܢ، ܒܚܕ ܡܢܕܝ ܕܠܐ ܫܒܩ ܡܢܬܝܚ، ܒܚܕ ܡܢܕܝ ܕܬܠܩ ܠܗ ܦܪܨܘܦܝܘܬܢ، ܩܢܘܡܐ ܕܝܢ ܬܠܩ ܠܗ. ܒܘܬ ܕܐܗܐ، ܟܠ ܚܕ ܦܪܨܘܦܐ ܫܡܛ ܠܗ ܗܘ ܦܥܘܐ ܕܐܝܠܢܐ ܕܝܗܘܐ ܡܘܫܦܠܗ. ܟܠ ܚܕ ܡܢܘܟܘܢ ܫܡܛ ܗܘ ܦܥܘܐ ܕܐܝܠܢܐ ܕܡܫܦܘܠܐ ܝܠܗ ܦܪܚܬܗ، ܡܫܦܘܠܐ ܝܠܗ ܓܘܫܬܗ، ܒܬ ܐܙܠ ܠܩܕܡܐ. ܘܝ ܠܐܘܡܬܐ ܕܠܐ ܓܘܓܐ. ܘܝ ܠܐܘܡܬܐ ܐܢ ܠܐ ܓܘܓܐ، ܘܠܐ ܚܒܛܐ، ܘܠܐ ܫܚܠܦܐ، ܝܥܢܝ ܠܐ ܡܝܐ ܫܘܚܠܦܐ، ܐܙܠܐ ܠܩܕܡܐ. ܟܡܐ ܕܐܝܬ ܓܘ ܚܝܘܬܢ ܦܥܘ̈ܐ، ܡܥܢܝܐ ܟܩܢ̈ܐ، ܐܢܝ ܟܩܢ̈ܐ، ܐܢܝ ܦܥܘ̈ܐ، ܝܗܒܝ ܠܢ ܡܪܥܐ ܕܪܫܐ، ܐܘܡܬܢ ܠܐ ܡܢܬܝܐ. ܡܫܝܚܐ ܒܐܡܪܐ ܝܠܗ: ܗܝ ܐܝܠܢܐ ܕܠܝܬ ܡܢܗ ܝܘܬܪܢܐ، ܐܢ ܣܘܪܐ ܩܛܝܠܐ ܦܪܡ ܠܗ. ܗܕܟ ܙܐ ܐܚܢܢ ܟܠ ܡܢܕܝ ܕܡܝܐ ܙܝܢܐ ܥܠ ܕܐܗܐ ܐܘܡܬܐ، ܓܪܓ ܦܐܫ ܫܝܦܐ ܡܢ ܕܐܗܐ ܐܘܡܬܐ. ܣܗܡܐ ܕܬܠܬܐ ܡܢ ܚܘܪܙܐ ܕܓܘܢ̈ܐ ܝܠܗ ܪܢܝܐ ܘܩܢܝܐ، ܡܥܢܝ ܬܚܡܢܬܐ ܘܩܠܡܐ. ܚܘܪܙܐ ܕܪܢܝܐ ܘܩܢܝܐ ܝܠܗ ܚܕ ܚܘܪܙܐ ܕܗܡܙܡܚ ܓܘܗ ܒܘܬ ܣܦܪ̈ܐ ܕܐܝܬ ܗܘܝܐ ܘܕܝܢܐ ܒܚܝܐ ܓܘ ܐܘܡܬܢ. ܐܕܝܘܡ ܝܘܡܐ ܓܘܒܝܐ ܝܘܢ ܩܬܘܟܘܢ ܚܕ ܣܦܪܐ ܦܝܫܐ ܝܗܘܐ ܝܕܝܥܐ ܓܘ ܐܘܡܬܢ، ܝܠܗ ܙܝܥܐ، ܝܢ ܪܒܝ ܙܝܥܐ ܢܡܪܘܕ ܟܢܘܢ. ܩܡܘܕܝ ܓܘܒܝ ܠܝ ܐܗܐ ܣܦܪܐ؟ ܡܢ ܣܒܒ ܫܘܢܝܐ ܕܐܗܐ ܣܦܪܐ ܙܝܥܐ ܢܡܪܘܕ ܟܢܘܢ ܝܗܘܐ ܓܘ ܕܐܗܐ ܝܪܚܐ ܕܚܙܝܪܢ، 17 ܒܝܗ، ܫܢܬܐ 2013. ܪܒܝ ܙܝܥܐ ܢܡܪܘܕ ܟܢܘܢ ܝܠܝܕܐ ܝܗܘܐ ܓܘ ܡܕܝܢܬܐ ܕܐܪܒܝܠ، ܡܘܟܡܠ ܠܗ ܠܪܗܛܐ ܕܝܘܠܦܢܐ ܒܟܠܢܝܬܐ ܕܣܦܪܝܘܬܐ ܒܠܫܢܐ ܐܢܓܠܝܣܝܐ ܒܕܪܓܐ ܕBA، ܝܥܢܝ bachelor degree ܫܩܠ ܠܗ، ܡܢ ܒܝܬ ܨܘܒܐ ܕܒܓܕܕ. ܗܘܝܐ ܝܠܗ ܗܕܡܐ ܕܣܝܘܡܘܬܐ ܕܡܓܠܬܐ ܕܡܘܪܕܢܐ ܐܬܘܪܝܐ. ܐܗܐ ܡܓܠܬܐ ܗܝ ܦܪܣܐ ܗܘܐ ܓܘ ܒܓܕܕ، ܝܥܢܝ المثقف الآثوري. ܘܗܕܡܐ ܕܣܝܥܬܐ ܕܣܝܘܡܘܬܐ ܕܚܘܝܕܐ ܕܣܦܪ̈ܐ ܘܣܝܘܡ̈ܐ ܡܡܠܠܝ ܣܘܪܝܐܝܬ. ܗܕܡܐ ܕܡܢܬܐ ܣܘܪܝܝܬܐ ܓܘ ܟܢܘܫܝܐ ܝܘܠܦܢܝܐ ܥܝܪܩܝܐ. ܗܘܝܐ ܝܠܗ ܗܕܡܐ ܥܒܘܕܐ ܕܦܪܣܩܠܐ ܕܒܓܕܕ ܒܠܫܢܢ ܡܢ ܫܢܬܐ 1972 ܗܠ 1975. ܗܘܝܐ ܝܠܗ ܡܪܝܙܢܐ ܘܡܩܪܒܢܐ ܕܚܘܪܙܐ ܣܦܪܝܐ ܡܢ ܦܪܣܩܠܐ ܕܒܓܕܕ ܘܡܢ ܬܠܦܙܝܘܢ، ܝܢ ܦܪܣ ܚܙܘܐ ܕܟܪܟܘܟ. ܗܘܝܐ ܝܠܗ ܡܠܦܢܐ ܓܘ ܡܕܪܫܬܐ، ܓܘ ܡܕܪܫܝܬܐ ܪܘܫܡܝܐ. ܪܒܝ ܙܝܥܐ ܝܠܗ ܚܕ ܣܦܪܐ ܝܕܝܥܐ ܘܡܝܘܩܪܐ ܓܘ ܓܓܠܐ ܣܦܪܝܐ ܕܠܫܢܢ ܓܘ ܐܬܪܐ ܕܐܒܗ̈ܢ، ܝܥܢܝ ܦܝܫܐ ܝܗܘܐ ܝܕܝܥܐ ܡܢ ܓܘ ܐܬܪܐ ܕܐܒܗ̈ܬܢ. ܐܝܬ ܠܗ ܡܠܘܐܐ ܘܬܘܪܓܡܐ ܘܡܘܫܚܬܐ ܡܗܢܝܢ̈ܐ ܘܥܡܝܩ̈ܐ ܒܪܥܝܢܐ ܦܪܝܣܐ ܓܘ ܣܦܪܝܘܡܐ ܘܡܓܠܐ ܕܒܓܕܕ ܒܬܪܘܝ ܠܫܢ̈ܐ، ܐܬܘܪܝܐ ܘܥܪܒܝܐ. ܫܘܬܦܐ ܝܠܗ ܓܘ ܪܒܐ ܟܢܘܫܝ̈ܐ ܘܙܘܝܚ̈ܐ ܣܦܪܝ̈ܐ ܘܡܪܕܘܬܢܝ̈ܐ ܒܒܓܕܕ ܘܡܕܝܢܬ̈ܐ ܐܚܪ̈ܢܐ. ܠܐܟܐ ܓܘ ܡܕܝܢܬܐ ܫܝܟܓܘ ܗܘܝܐ ܝܗܘܐ ܗܕܡܐ ܓܘ ܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ، ܘܡܘܪܚܛܐ ܝܗܘܐ ܦܪܣܩܠܐ ܕܡܘܬܒܐ ܩܐ ܪܒܐ ܫܢ̈ܐ. ܒܬ ܚܙܚ ܡܘܕܝ ܝܢܐ ܗܘܝܐ ܐܢܝ ܣܝܡ̈ܘܗܝ، ܝܥܢܝ ܟܬܝܒ̈ܬܘܗܝ، ܦܪ̈ܣܝܬܘܗܝ ܕܝܢܐ ܛܒܝܥ̈ܐ. ܟܬܒܐ ܕܒܗܪܐ ܘܛܠܠ̈ܐ، ܗܘ ܝܗܘܐ ܛܒܝܥܐ ܒܒܓܕܕ ܫܢܬܐ 1980. ܘܐܝܬ ܠܗ ܚܕ ܟܬܒܐ ܐܚܪܢܐ ܬܚܘܬ ܫܡܐ ܕܒܥܪܒܝ ܝܠܗ الحلقة المفقودة في تاريخ الآشوريين الآثوريين، ܝܥܢܝ ܚܠܩܬܐ ܬܠܝܩܬܐ ܓܘ ܬܫܥܝܬܐ ܕܐܫܘܪ̈ܝܐ. ܐܝܬ ܠܗ ܚܕܟܡܐ ܣܝܡ̈ܐ ܠܐ ܛܒܝܥ̈ܐ، ܝܥܢܝ ܟܬܝܒ̈ܬܐ ܕܠܐ ܝܢܐ ܒܨܡܢ̈ܐ، ܡܢܝܗܝ ܬܫܥܝܬܐ ܕܣܦܪܝܘܬܐ ܐܬܘܪܝܬܐ ܥܬܝܩܬܐ ܘܚܕܬܐ. ܚܕ ܟܘܢܫܐ ܕܡܡܠܠܐ ܘܡܘܫܚܬܐ. ܬܘܢܝ̈ܐ ܕܟܢܘܢ. ܐܢܝ ܝܢܐ ܒܠܫܢܐ ܥܪܒܝܐ، ܐܢܝ ܐܚܪܝܐ ܬܘܢܝ̈ܐ ܕܟܢܘܢ. ܗܘ ܬܪܥܢ ܚܠܝܩܐ، ܐܘܐ ܝܠܗ ܬܘܪܓܡܐ ܠܠܫܢܐ ܥܪܒܝܐ. ܗܠܒܬ ܬܪܥܢ ܚܠܝܩܐ ܒܝܕܥܝܐ ܝܬܘܢ، ܟܬܒܐ ܝܗܘܐ ܡܢܫܝܐ ܠܙܪ ܥܝܣܐ. ܙܝܥܐ ܢܡܪܘܕ ܟܢܘܢ ܟܬܝܒܐ ܓܘ ܚܕ ܡܢ ܕܐܢܝ ܡܓܠܝܬ̈ܐ ܕܦܪܝܣܐ ܝܗܘܐ ܓܘ ܒܓܕܕ، ܫܢܬܐ 1974. ܒܚܙܝܐ ܝܬܘܢ ܐܗܐ ܡܓܠܬܐ ܝܠܗ ܢܝܣܢ ܕܚܘܝܕܐ. ܢܝܣܢ ܕܚܘܝܕܐ. ܐܗܐ ܦܪܝܣܬܐ ܝܗܘܐ ܓܘ ܒܓܕܕ، ܝܠܗ ܚܕ ܟܘܢܫ ܡܘܫܚܬܐ ܕܪܒܐ ܡܚܘܪ̈ܐ ܟܬܝܒܐ ܝܢܐ ܓܘܗ. ܩܐ ܛܘܦܣܐ ܫܠܝܡܘܢ ܦܘܠܘܣ، ܡܢܨܘܪ ܪܘܝܠ، ܫܡܘܐܝܠ ܓܒܪܐܝܠ، ܐܝܫܥܝܐ ܐܠܝܫܥ، ܙܝܥܐ ܢܡܪܘܕ، ܐܒܪܗܡ ܝܠܕܐ، ܓܝܘܪܓܝܣ ܕܐܫܝܬܐ، ܡܝܟܐܝܠ ܡܪܘܓܠ، ܪܘܝܠ ܕܒܝܬ ܡܛܪܢ، ܥܒܕܝܫܘܥ ܡܠܟܘ، ܘܥܒܕ ܦܬܚܝ. ܐܢܝ، ܥܒܕ ܦܬܚܝ ܡܩܠܝܬܐ. ܐܢܝ ܟܬܝܒܐ ܝܢܐ، ܦܪܝܣܐ ܝܢܐ ܓܘ ܕܐܗܐ ܡܓܠܬܐ ܬܚܘܬ ܫܡܐ ܕܢܝܣܢ ܕܚܘܝܕܐ، ܦܪܝܣܬܐ ܝܗܘܐ ܒܝܪܚܐ ܕܢܝܣܢ ܡܢ ܫܢܬܐ 1974. ܐܕܝܐ ܒܬ ܩܪܢ ܠܘܟܘܢ ܚܕܐ ܡܢ ܡܘܫܚܬ̈ܐ ܕܪܒܝ ܙܝܥܐ ܢܡܪܘܕ ܟܢܘܢ ܕܦܪܝܣܐ ܗܘܐ ܓܘ ܕܐܗܐ ܡܓܠܬܐ، ܗܠܒܬ ܠܘܩܛܐ ܡܢ ܕܐܗܐ ܡܫܘܚܬܐ ܒܐܡܪܐ ܝܠܗ ܬܚܘܬ ܫܡܐ ܕܩܪܝܒܝܘܬܐ. ܒܚܕ ܡܢ ܝܘܡܢ̈ܐ 5 ܕܒܢܝܣܢ̈ܐ، ܟܠܐ ܠܝ ܘܐܝܕܝ ܡܘܬܒܐ ܠܪܫܝ ܡܬܚܡܘܢܐ، ܒܡܪ̈ܓܐ ܩܝܢ̈ܐ ܘܘܪ̈ܕܐ ܗܕܐ ܪܝܚܢ̈ܐ، ܘܐܝܠܢ̈ܐ ܕܟܠ ܛܥܘܢܬܐ ܕܒܝܩܐ ܘܪ̈ܝܕܐ. ܟܕ ܦܝܫܐ ܥܒܪܐ ܘܡܢ ܒܝܬܝ ܪܚܝܩܐ، ܠܒܝ ܒܚܫܐ ܘܒܘܠܒܠܐ ܒܟܠ ܕܩܝܩܐ. ܥܠ ܗܘ ܒܝܬܝ ܫܒܝܩܘ ܘܐܝܟ ܕܡܢܝ ܦܪܝܩܐ، ܫܡܝ ܡܥܠ ܬܪܥܐ ܫܩܝܠܐ ܡܫܝܐ ܘܓܪܝܕܐ. ܬܡܐ ܥܠ ܚܕ ܦܥܘܐ ܬܒܠܗ ܚܕ ܒܘܠܒܘܠ، ܒܙܡܪܐ ܒܗܘ ܩܠܐ ܪܩܝܩܐ ܠܥܠܠ. ܒܐܡܪܐ ܝܗܘܐ ܗܘ ܒܪܢܫܐ ܥܠܝ ܒܬܘܠ، ܐܘܦ ܐܢܐ ܩܪܝܒܝܐ ܡܐܬܪܝ ܛܪܝܕܐ. ܐܝܬ ܗܘܐ ܠܝ ܩܢܐ ܬܡܐ ܥܠ ܐܝܣܪܐ، ܙܝܝ ܓܘܗ ܒܠܝܠܐ ܒܝܘܡܐ ܒܙܡܪܐ. ܐܗܐ ܣܘܕܐ ܥܠ ܗܝܟ ܓܕܫܐ ܠܐ ܒܣܦܪܐ، ܝܘܡܢ̈ܝ ܟܠܝܗܝ ܗܘܝܐ ܩܬܝ ܥܐܕܐ. ܡܘܣܡܐ ܠܝ ܥܝܢܐ ܕܩܪܓܐ ܠܒܝܫܐ ܟܘܡܐ، ܪܚܡܐ ܕܐܗܐ ܛܝܪܐ ܟܡ ܣܢܝܐ ܒܘܡܐ. ܕܥܝܢ̈ܐ ܠܝܬ ܠܗܘܢ ܠܚܙܝܐ ܒܗܪܐ ܒܝܘܡܐ، ܘܪܗܛ ܠܝ ܠܐܟܐ ܠܟܣܠܘܟ ܕܠܐ ܦܝܫܢ ܨܝܕܐ. ܡܘܚܒܢܘܟ ܛܝܪܐ ܒܪܝܟܐ ܗܕܟܐ ܛܠܝܡܐ، ܠܐ ܡܠܝܙ ܒܬ ܐܬܐ ܝܘܡܐ ܕܛܠܘܡܐ. ܗܪ ܒܬ ܩܝܡܬ ܘܒܣܡ ܕܪܒܘܟ ܚܕ ܝܘܡܐ، ܚܕܐ ܠܒܘܟ ܘܗܝܟ ܠܐ ܦܝܫܬ ܒܣܘܪܕܐ. ܒܚܙܝܐ ܝܘܚ ܓܘ ܕܐܗܐ ܡܫܘܚܬܐ ܕܪܒܝ ܙܝܥܐ ܢܡܪܘܕ ܟܢܘܢ، ܬܠܬܐ ܓܪ̈ܓܐ، ܝܢ ܬܠܬܐ ܚܒܩ̈ܐ، ܦܪܩܐ ܝܢܐ ܒܚܕ ܩܦܝܐ ܘܗܘ ܐܚܪܝܐ ܒܚܕ ܩܦܝܐ ܡܕܒܘܩܐ ܡܢ ܐܚܪܝܐ ܕܚܒܩ̈ܐ ܐܚܪ̈ܢܐ، ܝܢ ܡܢ ܒܬ̈ܐ ܐܚܪ̈ܢܐ. ܝܥܢܝ ܬܠܬܐ ܝܢܐ ܚܕ ܘܗܘ ܐܚܪܢܐ ܗܘܝܐ ܝܠܗ ܕܠܬ. ܐܬܝܐ ܝܢܐ ܬܠܬܐ ܐܚܪ̈ܢܐ ܩܐ ܛܘܦܣܐ ܫܝܢ ܕܝܪܐ ܕܠܬ. ܐܬܝܐ ܝܢܐ ܬܠܬܐ ܐܚܪ̈ܢܐ ܡܝܡ ܘܕܝܪܐ ܕܠܬ. ܘܗܕܟܐ ܝܗܘܐ ܚܝܫܐ ܐܘܪܚܐ ܕܟܬܒܬܐ ܕܐܗܐ ܫܥܪܐ. ܐܠܗܐ ܡܢܚ ܠܗ ܣܦܪܐ ܙܝܥܐ ܢܡܪܘܕ ܟܢܘܢ. ܐܗܐ ܝܠܗ ܒܘܩܪܐ ܕܒܚܙܝܐ ܝܬܘܢ ܡܘܕܟܪܢ ܚܕܟܡܐ ܣܝܡ̈ܐ ܠܐ ܛܒܝܥ̈ܐ. ܘܠܝܬܐ ܕܡܢܝ ܝܠܗ ܕܓܡܥ ܟܬܝܒ̈ܬܐ ܕܗܕܟܐ ܣܦܪ̈ܐ ܕܗܘܝܐ ܝܢܐ، ܐܢ ܠܐ ܝܠܗ ܘܠܝܬܐ ܕܫܘܬܐܣ̈ܐ ܡܪܕܘܬܢܝ̈ܐ. ܚܕܟܡܐ ܓܗ̈ܐ ܐܘܡܬܐ ܠܐ ܝܠܗ ܐܚܟܝ ܒܣܝܦܐ ܩܝܡܐ، ܐܝܢܐ ܩܠܡܐ ܪܢܝܐ، ܚܕܟܡܐ ܓܗ̈ܐ ܗܘܐ ܗܘ ܥܠܬܐ ܩܕܡܝܬܐ ܩܐ ܩܘܝܡܐ ܕܚܕܐ ܐܘܡܬܐ. ܬܚܡܢܘܢ ܒܘܬ ܟܬܒ̈ܢ ܘܟܬܝܒ̈ܬܐ، ܣܦܪ̈ܢ ܘܣܦܪܘܬܐ ܕܡܘܩܪܒܘܗ ܝܢܐ ܒܕܐܗܐ ܠܫܢܐ ܚܠܝܐ، ܕܚܘܡܝ ܝܘܚ ܙܘܕܐ ܡܢ 7000 ܫܢ̈ܐ ܩܐ ܒܘܬ ܐܝܬܘܬܢ ܐܘܡܬܢܝܬܐ. ܣܗܡܐ ܕܐܪܒܥܐ ܡܢ ܚܘܪܙܐ ܕܓܘܢ̈ܐ ܝܠܗ ܕܘܟܢ̈ܐ ܕܚܪܡܐ. ܐܗܐ ܝܠܗ ܚܕ ܡܠܘܐܐ ܡܒܣܡܢܐ ܩܐ ܫܡܥܬܐ. ܒܗܝ ܕܐܝܬ ܚܕܟܡܐ ܕܘܟܢ̈ܐ ܕܒܪܢܫܐ ܥܝܕܝܐ ܠܐ ܡܨܐ ܐܙܠ ܥܒܪ ܓܘܝܗܝ. ܩܐ ܛܘܦܣܐ ܟܠ ܚܕ ܒܝܬ ܦܠܚܐ، ܝܢ معسكر، military base، ܠܐ ܡܨܬ ܥܒܪܬ ܓܘܗ ܐܢ ܠܐ ܗܘܬ ܓܝܣܝܐ، ܐܢ ܠܐ ܗܘܬ ܥܣܟܪܝܐ. ܐܝܢܐ ܐܢܝ ܕܘܟܢ̈ܐ ܡܢܝ ܕܗܘܐ ܕܡܕܟܪܢܗ، ܠܐ ܡܨܐ ܟܠ ܚܕ ܥܒܪ ܓܘܗ. ܐܝܬ ܚܕܟܡܐ ܐܝܟ ܕܐܢܝ ܐܢܫ̈ܐ ܓܘܒܝ̈ܐ ܕܥܒܪܝ ܡܛܝ ܩܐ ܗܕܟܐ ܕܘܟܢ̈ܐ. ܩܕܡܝܬܐ، ܗܠܒܬ ܐܗܐ ܩܡܘ ܠܐ ܝܢܐ ܐܢܝ ܕܘܟܢ̈ܐ ܕܝܢܐ ܛܝܡܐ ܪܒܐ، ܓܪܓ ܦܪܥܬ ܙܘܙ̈ܐ ܩܕ ܥܒܪܬ ܠܗܘܢ، ܐܝܢܐ ܡܢ ܣܒܒ ܐܗܐ ܝܠܗ ܚܕ ܡܢܕܝ ܪܙܢܝܐ ܓܪܓ ܠܐ ܟܠ ܚܕ ܝܕܥ ܠܗ. ܝܥܢܝ ܝܠܗ ܚܕ ܡܢܕܝ secret، ܠܐ ܟܠ ܚܕ ܓܪܓ ܝܕܥ ܠܗ. ܒܘܬ ܕܐܗܐ ܩܕܡܝܬܐ ܝܠܗ ܬܢܚ ܠܗ ܒܝܬ ܓܙܐ ܕܕܘܟܬܐ ܕܛܪܣܝ Coca-Cola. ܟܠܢ ܫܬܚ Coca-Cola، ܐܝܢܐ ܠܐ ܝܘܚ ܒܝܕܥܝܐ ܠܐ ܐܚܢܢ ܘܠܐ ܐܚܬܘܢ ܘܠܐ ܗܝܟ ܚܕ ܠܐ ܝܕܥ ܐܗܐ ܡܢ ܡܘܕܝ ܬܪܨܐ ܠܗ. ܟܡܐ ܓܘܪܒܐ ܝܢܐ ܕܡܛܝ ܥܠ ܕܐܗܐ ܪܙܐ، ܥܠ سر، secret، ܕܐܢܝ ܬܐ ܬܢܚ ܠܗܘܢ ܕܩ̈ܐ، جزيئات، ܐܢܝ ܕܐܟܝ ܬܪܨܐ ܠܗ، ܡܘܕܝ ܝܠܗ ܗܘ ܪܘܟܒܐ ܟܝܡܝܘܝܐ ܩܐ ܬܪܨܬܐ ܕܐܗܐ ܫܬܝܬܐ ܕCoca-Cola، ܐܘܦ ܚܕ ܠܐ ܝܠܗ ܒܝܕܥܝܐ، ܐܚܟܝ ܚܕܟܡܐ ܐܢܫ̈ܐ ܝܕܥܝ ܠܗ، ܐܚܟܝ. ܠܐ ܡܕܒܪܢܐ ܕܐܬܪ̈ܘܬܐ ܝܕܥܝ ܠܗ، ܠܐ ܐܢܫ̈ܐ ܓܘܪ̈ܢܐ، ܠܐ ܗܝܟ ܚܕ. ܐܝܬ ܚܕܟܡܐ ܐܢܫ̈ܐ ܝܕܥܝ ܐܚܟܝ ܕܐܟܝ ܐܗܐ ܦܝܫܐ ܬܘܪܨܬܐ Coca-Cola. ܕܬܪܝ، ܗܝ ܕܘܟܬܐ ܕܬܪܝ ܕܐܠܗ ܚܪܡܐ، ܡܥܢܝܐ ܠܐ ܡܨܐ ܗܝܟ ܚܕ ܥܒܪ ܬܡܐ، ܝܠܗ ܚܕ ܦܢܝܬܐ ܐܡܪܝ ܠܗ 51. 51. ܐܗܐ ܦܢܝܬܐ ܝܠܗ ܚܕ ܫܡܐ ܫܩܝܠܐ، ܡܥܢܝܐ مستعار، ܩܐ ܚܕ ܒܝܬ ܦܠܚܐ، ܝܢ ܒܝܬ ܦܠܚܘܬܐ ܓܝܣܝܬܐ، ܝܥܢܝ military base، ܝܠܗ ܓܘ ܬܝܡܢܐ ܕܐܘܚܕܢܐ ܕܢܝܒܕܐ. ܬܡܐ ܐܝܬܢ ܒܪܝܐ، ܗܠܒܬ ܝܠܗ ܠܡܥܪܒܐ ܕܐܬܪܐ ܕܐܡܪܝܟܐ. ܐܗܐ ܦܢܝܬܐ ܦܝܫܐ ܡܘܦܠܚܬܐ ܩܐ ܢܣܝܘܢ̈ܐ، ܐܢ experiments ܕܥܒܕܝ ܠܗܘܢ ܬܡܐ ܡܢ ܬܪܨܬܐ ܕܛܝܣܝܬ̈ܐ، ܝܢ ܡܦܩܥܬܐ ܕܚܕܟܡܐ ܒܘܡܒ̈ܐ ܚܕܬ̈ܐ. ܘܡܢ ܬܡܐ ܟܐ ܬܢܝ ܡܢ ܕܐܗܐ ܦܢܝܬܐ ܟܐ ܦܠܛܝ ܠܘܚܫ̈ܐ، ܝܥܢܝ conspiracies، ܝܢ ܫܘܚܠܦ̈ܐ ܕܒܥܝ ܥܒܕܝ ܠܗܘܢ ܓܘ ܕܘܟܢ̈ܐ ܐܚܪ̈ܢܐ. ܘܒܐܡܪܐ ܝܢܐ ܐܘܦ ܡܢ ܕܐܗܐ ܕܘܟܬܐ، ܗܠܒܬ ܗܡܙܡܝܬ̈ܐ ܝܢܐ، ܒܐܡܪܐ ܐܢ ܕܚܙܝܬܘܢ ܓܘ ܫܡܝܐ ܡܢ̈ܐ ܦܪܘܚܐ ܝܢ flying saucers، ܒܐܡܪܐ ܩܘܡܐ ممكن ܕܗܘܝܐ ܡܢ ܕܐܗܐ ܦܢܝܬܐ ܕ51 ܐܢܝ ܡܢܕܝܢ̈ܐ ܦܝܫܝ ܥܒܝܕܐ. ܐܝܬܠܢ ܕܬܠܬܐ، ܦܢܝܬܐ ܕܬܠܬܐ ܕܐܠܗ ܚܪܡܐ ܝܠܗ ܒܝܬ ܐܫܛܪ̈ܐ ܕܘܬܝܟܢ. ܐܗܐ ܒܝܬ ܐܫܛܪ̈ܐ ܝܠܗ archive ܪܙܢܝܐ ܝܠܗ ܕܘܬܝܟܢ. ܬܡܐ ܐܢ ܚܫ ܠܘܟ ܓܘ ܕܐܗܐ ܕܘܟܬܐ، ܚܕܐ ܕܘܟܬܐ ܝܠܗ ܪܒܐ ܪܙܢܝܬܐ، ܠܐ ܡܨܬ ܥܒܪܬ ܓܘܗ. ܐܝܢܐ ܐܢ ܛܠܒܬ ܚܕ ܡܢܕܝ ܩܕ ܡܝܬܝ ܠܗ ܩܬܘܟ، ܚܕ ܟܬܒܐ ܝܠܗ، ܚܕ ܐܫܛܪܐ ܝܠܗ، document، ܚܕ ܡܢܕܝ، ܐܙܠܝ ܥܒܪܝ ܡܝܬܝ ܠܗ ܩܬܘܟ. ܐܝܢܐ ܐܢܬ ܒܓܢܘܟ ܠܐ ܡܨܬ ܥܒܪܬ. ܐܝܢܐ ܛܠܘܒ ܡܝܬܝ ܠܗ ܩܬܘܟ، ܐܝܢܐ ܒܓܢܘܟ ܠܐ ܡܨܬ ܥܒܪܬ ܬܡܐ. ܐܗܐ ܝܠܗ ܓܘ ܘܬܝܟܢ. ܐܝܬܠܢ ܕܘܟܬܐ ܐܚܪܬܐ، ܦܢܝܬܐ ܐܚܪܬܐ، ܝܠܗ ܒܝܬ ܓܙܐ ܕܒܝܬ ܥܪܦܐ ܕEngland. ܒܝܬ ܥܪܦܐ ܡܥܢܝܐ ܒܢܟܐ. ܐܗܐ ܬܡܐ، ܐܗܐ ܒܝܬ ܓܙܐ، ܐܘܦ ܐܗܐ ܝܠܗ ܚܕܐ ܕܘܟܬܐ ܪܙܢܝܬܐ. ܓܘ ܕܐܗܐ ܒܝܬ ܓܙܐ ܦܐܫ ܚܘܡܝܐ ܟܠܗ ܕܗܒܐ ܕܐܝܬ ܓܘ ܐܬܪܐ ܕEngland. ܩܡܘ؟ ܡܢ ܣܒܒ ܐܢ ܐܗܐ ܙܘܙܐ، ܐܗܐ pound، ܐܢ ܒܨܪܗ، ܐܗܐ ܕܗܒܐ ܟܐ ܣܢܕ ܠܗ، backup ܟܐ ܥܒܕ ܠܗ، cover ܟܐ ܥܒܕ ܠܗ. ܚܙܝ؟ ܐܝܬܠܢ ܦܢܝܬܐ ܐܚܪܝܬܐ ܕܚܡܫܐ، ܟܐ ܬܢܝ ܠܗ ܓܙܪܬܐ ܕܬܢܝܢ̈ܐ. ܐܗܐ ܓܙܪܬܐ ܕܬܢܝܢ̈ܐ ܝܠܗ ܚܕܐ ܓܙܪܬܐ ܠܐ ܚܝܐ ܒܪܢܫܐ ܓܘܗ. ܝܠܗ ܓܘ ܐܬܪܐ ܕܒܪܙܝܠ. ܫܘܠܛܢܐ ܕܒܪܙܝܠ ܠܐ ܫܒܩ ܗܝܟ ܚܕ ܦܪܨܘܦܐ، ܗܝܟ ܚܕ ܐܢܫܐ ܩܕ ܐܙܠ ܠܕܐܗܐ ܓܙܪܬܐ ܡܢ ܣܒܒ ܡܠܝܬܐ ܝܠܗ ܬܢܝܢ̈ܐ. ܐܝܬ ܓܘܗ ܩܘܪܒܐ ܠ5000 ܬܢܝܢ̈ܐ. ܐܕܝܐ ܠܐ ܝܕܥܚ ܐܢ ܕܝܢܐ ܙܝܕܐ. ܗܝܟ ܚܕ ܠܐ ܡܨܐ ܐܙܠ ܠܕܐܗܐ ܦܢܝܬܐ ܫܒܘܩ ܡܢ ܝܕܘܥܬܢ̈ܐ. ܝܕܘܥܬܢ̈ܐ ܝܢܐ scientist، علماء. Scientist، علماء، ܐܚܟܝ ܐܢܝ ܡܨܝ ܐܙܠܝ، ܐܘܦ ܐܢܝ ܩܐ ܒܘܨܝܐ، ܩܐ research ܕܥܒܕܝ ܓܘ ܕܗܘ ܫܘܦܐ. ܣܗܡܐ ܕܚܡܫܐ ܡܢ ܚܘܪܙܐ ܕܓܘܢܐ ܝܠܗ ܓܘܠ̈ܐ ܕܩܘܡܢ̈ܐ، ܝܥܢܝ رصاصات الثوار. Okay؟ ܐܗܐ ܓܘܠ̈ܐ ܕܩܘܡܢ̈ܐ ܝܠܗ ܚܕ ܡܡܪܐ ܟܬܝܒܐ ܝܘܢ ܘܚܙܚ ܡܘܕܝ، ܡܘܕܝ ܦܘܫܩܐ ܝܗܒܠ ܐܗܐ ܡܡܪܐ. ܡܡܪܐ ܒܐܡܪܐ ܝܠܗ: ܒܘܫ ܨܦܝܝ ܝܠܗ ܩܬܝ ܝܬܒܢ ܒܬܪ ܦܪܙܠܐ ܕܒܝܬ ܐܣܝܪ̈ܐ، ܘܐܢܐ ܚܐܪܐ ܡܪܘܕܐ، ܡܢ ܕܟܠܢ ܩܡ ܦܪܙܠܐ ܕܒܝܬ ܐܣܝܪ̈ܐ ܘܐܢܐ ܥܒܕܐ ܡܫܬܡܥܢܐ. ܗܕܝܐ ܨܠܡܘܢ ܐܗܐ ܝܠܗ ܒܝܬ ܐܣܝܪ̈ܐ، ܝܠܗ prison. ܒܘܫ ܨܦܝܝ ܝܠܗ ܩܬܝ ܟܠܢ ܒܬܪ ܦܪܙܠܐ ܕܐܗܐ، ܝܥܢܝ ܓܘܐ، ܘܐܢܐ ܚܕ ܒܪܢܫܐ ܚܐܪܐ، ܐܙܕ، ܡܪܘܕܐ، rebel. ܒܘܫ ܨܦܝܝ ܝܠܗ ܗܕܟܐ ܟܠܢ ܒܬܪ ܦܪܙܠܐ ܓܘ ܕܘܣܟ، ܡܢ ܕܟܠܢ ܩܡ ܦܪܙܠܐ، ܐܝܢܐ ܐܢܐ ܚܕ ܥܒܕܐ ܚܪܝܓܐ ܡܫܬܡܥܢܐ، ܝܥܢܝ ܚܘܬ ܟܪ ܚܕ ܐܚܪܢܐ. ܐܗܐ ܠܡܢܝ ܝܠܗ ܒܠܚܡܐ؟ ܐܗܐ ܠܚܡ ܩܐ ܕܐܢܝ ܕܪܪ̈ܐ ܕܝܢܐ ܥܒܝܪ̈ܐ ܓܘ ܒܝܬ ܐܣܝܪ̈ܐ، ܠܐ ܒܪܟܝ، ܩܐ ܛܘܦܣܐ ܣܗܕܐ ܝܘܣܦ. ܣܗܕܐ ܝܘܣܦ ܬܐܘܡܐ ܗܘܪܡܙ ܙܝܒܪܝ. ܐܗܐ ܣܗܕܐ ܠܐ ܒܪܟ ܠܗ، ܘܗܕܟ ܝܘܒܪܬ ܘܝܘܚܢܢ ܠܐ ܒܪܟ ܠܗܘܢ ܩܡ ܫܘܠܛܢܐ ܒܥܬܝܐ ܕܥܝܪܩ، ܡܢ ܣܒܒ ܒܥܝܐ ܝܢܐ ܗܘܝ ܚܐܪ̈ܐ ܡܪܘܕܐ. ܡܪܘܕܐ ܩܐ ܒܘܬ ܙܕܩ̈ܐ ܕܐܘܡܬܢ، ܐܢܝ ܟܠܝܐ ܝܢܐ. ܘܦܪ̈ܨܘܦܐ ܐܚܪ̈ܢܐ ܕܠܐ ܒܥܝ ܗܘܝ ܥܒܕ̈ܐ، ܝܥܢܝ ܪ̈ܝܓܐ، ܒܘܫ ܨܦܝܝ ܝܠܗ ܩܬܝ ܟܠܝ ܒܬܪ ܦܪܙܠܐ ܓܘ ܕܘܣܟ، ܐܝܢܐ ܐܢܝ ܦܪ̈ܨܘܦܐ ܕܐܡܪܝ ܫܪܪܐ، ܠܝܬ ܠܗܘܢ ܡܫܦܪܬܐ. ܫܪܪܐ ܐܡܪܝ ܠܗ ܓܘ ܦܬܐ ܕܟܠ ܚܕ ܒܪܢܫܐ ܕܠܐ ܡܫܦܪܬܐ. ܘܐܝܢܐ ܐܢܝ ܦܪ̈ܨܘܦܐ ܕܝܗܒܝ ܚܝܝܗܝ ܠܡܘܬܐ ܩܐ ܒܘܬ ܪ̈ܫܘܬܐ، ܩܐ ܒܘܬ principles، مبادئ. ܐܢܝ ܦܪ̈ܨܘܦܐ ܕܟܠܝ ܒܬܪ ܦܪܙܠܐ. ܘܦܪܨܘܦܐ ܕܟܠܝ ܒܬܪ ܦܪܙܠܐ ܝܠܗ ܗܘ ܒܪܢܫܐ ܕܐܝܬ ܠܗ ܪܢܝܐ، ܪܢܝܐ ܐܫܘܪܝܐ، ܕܓܪܓ ܚܪܪ ܘܒܛܠܒܐ ܝܠܗ ܕܚܪܪ ܡܢ ܪܒܐ ܩܛܪ̈ܐ ܕܫܢ̈ܐ ܥܒܝܪ̈ܐ. ܝܥܢܝ ܩܪܩܘܒܬܐ ܐܫܘܪܝܬܐ، ܐܢ ܠܐ ܚܪܪܗ ܡܢ ܪܒܐ ܬܚܡܢܝܬ̈ܐ ܓܠܘܙ̈ܐ ܡܪܝܡܢ̈ܐ، سلبية، negative، ܙܚܡܬ ܝܠܗ ܕܚܝܐ ܓܘ ܕܐܗܐ ܕܘܪܐ ܕܒܗܪܐ، ܕܘܪܐ ܕܡܕܝܢܝܘܬܐ، ܕܘܪܐ ܕܝܘܠܦܢܐ. ܩܪܩܘܒܬܐ ܐܫܘܪܝܬܐ ܗܡܫܐ ܓܪܓ ܗܘܝܐ ܐܡܝܢܐܝܬ ܓܘ ܡܛܘܪܢܘܬܐ. ܕܚܡܫܐ ܝܠܗ ܗܘ ܦܪܨܘܦܐ ܕܠܐ ܓܘܓ ܐܝܟ ܕܒܥܝ ܐܚܪ̈ܢܐ، ܐܝܢܐ ܓܘܓ ܒܨܒܝܢܐ ܕܓܢܗ، ܒܕܗܝ ܬܚܡܢܬܗ، ܒܪܢܝܐ ܘܒܚܟܝܡܘܬܐ ܕܓܢܗ ܦܨܥ ܠܗ ܐܩܠܗ ܠܩܕܡܐ. ܐܢܝ ܦܪ̈ܨܘܦܐ، ܐܢܝ ܝܢܐ ܕܐܢܝ ܓܘܠ̈ܐ ܕܩܘܡܢ̈ܐ، ܐܢܝ رصاصات ܕثوار ܕܡܚܝ ܠܗܘܢ، ܐܢܝ ܦܪ̈ܨܘܦܐ ܕܐܝܬ ܠܗܘܢ ܪ̈ܫܘܬܐ، ܕܐܝܬ ܠܗܘܢ ܐܝܩܪܐ ܕܓܢܐ. ܝܥܢܝ ܐܝܬ ܠܗܘܢ ناموس ܥܠܝܐ. ܐܚܢܢ ܗܕܟܐ ܦܪ̈ܨܘܦܐ ܐܢܝ ܝܢܐ ܐܢܝ ܕܓܪܓ ܗܘܝ ܦܬܐ ܩܐ ܕܐܗܐ ܐܘܡܬܐ. ܠܐ ܒܪܟܝ، ܠܐ ܡܫܦܪܝ، ܠܐ ܙܕܥܝ، ܗܘܝ ܐܢܝ ܩܕܡܝ̈ܐ ܕܒܚܬܐ ܕܓܢܐ. ܕܒܚܬܐ ܕܓܢܐ ܡܪܐ ܐܙܠܝ ܚܕ ܪܫܐ ܡܩܛܠ ܠܝ ܓܢܝ، ܐܝܢܐ ܗܘܝ ܐܝܡܢ ܠܐ ܗܘܐ ܠܗ ܚܕ ܩܛܪܐ ܡܙܕܝܢܐ ܥܠ ܕܐܗܐ ܐܘܡܬܐ ܐܢܝ ܓܪܫܝ ܠܗ ܓܢܝܗܝ، ܐܝܢܐ ܐܢܝ ܦܠܛܝ ܠܦܬܐ ܡܢ ܣܒܒ ܐܢ ܕܝܢܐ ܒܚܫܒܐ ܓܢܝܗܝ ܦܩܘܕ̈ܐ، leaders، ܦܠܛܝ ܠܩܕܡܐ. ܐܝܡܢ ܚܕ ܦܩܘܕܐ، leader، ܗܘܐ ܛܘܦܣܐ ܩܐ ܒܢܝ̈ ܐܘܡܬܗ، ܒܢܝ̈ ܐܘܡܬܗ ܒܬ ܣܢܕܝ ܐܠܗ ܘܒܬ ܐܙܠܝ ܘܒܬ ܣܢܕܝ ܠܗ. ܣܗܡܐ ܕܐܫܬܐ ܡܢ ܚܘܪܙܐ ܕܓܘܢ̈ܐ ܝܠܗ ܩܪܝܬܐ ܓܘ ܐܝܙܓܕܐ. ܐܝܙܓܕܐ ܒܝܕܥܝܐ ܝܬܘܢ ܡܥܢܝܐ ambassador ܝܢ سفير. ܗܕܝܐ ܚܕܟܡܐ ܒܩܪܝ ܐܝܙܓܕܐ ܡܢܝ ܝܠܗ. ܐܝܙܓܕܐ ܝܠܗ ܐܗܐ ܣܦܪ ܝܘܡܐ ܝܢ ܣܦܪ ܙܒܢܐ. ܐܗܐ ܒܪܩܐ ܠܐ ܡܚܐ، ܗܕܟܐ ܨܦܝܝ ܝܠܗ. ܐܗܐ ܟܐ ܦܪܣܐ ܗܘܐ ܓܘ ܢܝܘܝܘܪܟ. ܟܐ ܦܪܣܐ ܗܘܐ ܓܘ ܢܝܘܝܘܪܟ ܡܢ ܩܕܡ 100 ܫܢ̈ܐ. ܡܢ ܩܕܡ 100 ܫܢ̈ܐ ܦܪܣܢܘ ܪܫ ܣܝܘܡܐ ܕܐܗܐ ܝܗܘܐ ܩܫܝܫܐ ܝܘܐܝܠ ܘܪܕܐ. ܒܚܙܝܐ ܝܬܘܢ ܐܗܐ ܝܠܗ ܫܟܠܐ ܕܣܝܙܪ، ܐܡܦܪܛܘܪ ܕܪܘܣܝܐ ܢܝܟܘܠܐܝ، ܕܝܗܘܐ ܐܘܚܪܐ ܕܡܚܒܢܐ ܕܒܢܝ̈ ܐܘܡܬܢ ܐܬܘܪܝܬܐ، ܐܝܢܐ ܒܬܪ ܟܕ ܫܘܠܛܢܗ ܦܝܫܠܗ ܡܘܢܦܠܐ، ܐܚܢܢ ܐܝܡܢ ܐܬܐ ܠܗܘܢ ܐܢܝ ܓܘܢ̈ܐ communist ܫܢܬ 17 ܠܚܘܟܡܐ، ܬܡܐ ܝܗܘܐ ܫܡܛܐ ܕܓܪܡܐ ܕܚܨܢ ܘܦܠܫܐ ܩܕܡܝܐ ܕܕܘܢܝܐ. ܐܕܝܐ ܐܢܐ ܩܡܘ ܡܘܬܝ ܠܝ ܐܗܐ ܐܝܙܓܕܐ؟ ܗܠܒܬ ܐܗܐ ܐܝܙܓܕܐ ܘܡܓܠܝܬ̈ܐ ܐܚܪ̈ܢܐ ܘܟܬܒ̈ܐ ܐܚܪ̈ܢܐ ܐܢ ܐܝܬܠܘܟܘܢ ܒܘܣܡܐ ܒܬܫܥܝܬܐ ܕܐܘܡܬܘܟܘܢ ܚܕܬܐ، ܐܗܐ ܕܪܝܬܐ، ܐܢܐ ܡܫܟܚܝܬܘܢ ܠܗ ܓܘ ܒܝܬ ܐܪܟܐ ܕܐܫܘܪܒܢܝܦܠ، ܓܘ ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ، ܓܘ ܒܢܝܢܐ ܚܕܬܐ، 4343 ܡܥܪܒܐ ܬܘܗܝ ܓܘ Lincolnwood. ܐܬܝܬܘܢ ܚܙܝܬܘܢ ܐܢܐ ܡܓܠܝܬ̈ܐ ܘܡܢܕܝܢ̈ܐ ܪܒܐ ܫܦܝܪ̈ܐ ܘܒܣܝܡ̈ܐ ܬܡܐ ܩܐ ܩܪܝܬܐ. ܐܗܐ ܡܢܝܢܐ ܐܝܡܢ ܓܫܘܩܢ ܗܘܐ ܐܠܗ، ܗܠܒܬ ܐܚܢܢ ܐܢܐ ܪܒܐ ܥܬܝܩ̈ܐ، ܡܢ ܩܕܡ 100 ܫܢ̈ܐ ܙܘܕܐ، 110 ܫܢ̈ܐ ܗܕܟܐ، 105 ܫܢ̈ܐ. ܐܝܢܐ ܡܘܕܝ ܩܡ ܥܒܕܚ ܠܗܘܢ laminate، ܩܡ ܡܬܚ ܠܗܘܢ ܓܘ ܕܐܗܐ nylon ܡܘܬܢܝ ܝܠܗ، ܩܡܘ ܩܕ ܠܐ ܚܪܒܝ ܒܣܒܣܝ. ܠܐܟܐ ܓܘܒܝ ܠܝ ܚܕ ܡܠܘܐܐ ܩܬܘܟܘܢ ܪܒܐ ܒܣܝܡܐ، ܒܟܬܒܐ ܝܢܐ ܚܕ ܐܡܦܘܪܐ ܒܘܬ، ܒܐܡܪܐ ܝܢܐ ܚܕܐ ܫܘܬܦܘܬܐ ܚܕܬܐ. ܐܢܐ ܐܝܡܢܝ ܫܘܬܦܘܬܐ ܝܢܐ ܗܡܙܘܡܐ؟ ܗܡܙܘܡܐ ܝܢܐ ܒܕܐܗܐ ܫܘܬܦܘܬܐ ܐܘܡܬܢܝܬܐ ܒܩܪܝܐ ܝܢܐ ܠܗ ܚܕ ܣܘܪܝܝܐ. ܐܝܢܐ ܝܠܗ ܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ ܕܐܕܝܘܡ، ܕܝܠܗ ܠܐܟܐ ܓܘ ܫܝܟܓܘ ܠClark ܡܢ ܕܝܘܢ. ܠܐܟܐ ܓܘ ܕܐܢܐ ܡܚܙܘܝܐ ܝܢܐ ܝܠܗ ܫܘܬܐܣܬܐ ܫܢܬ 16، ܝܥܢܝ ܫܘܬܦܘܬܐ ܫܘܬܐܣܬܐ ܝܠܗ ܓܘ ܫܢܬܐ ܕ1916. ܚܕܟܡܐ ܚܫܒܝ 1917، ܐܝܢܐ ܠܐܟܐ ܕܘܠܗ ܡܚܙܘܝܐ 1916، ܝܥܢܝ ܚܕܐ ܫܢܬܐ ܩܕܡ ܥܕܢܐ. ܡܘܕܝ ܝܢܐ ܒܐܡܪܐ؟ ܒܐܡܪܐ ܝܢܐ، ܒܫܡܥܐ ܝܘܚ ܚܕܐ ܫܘܬܦܘܬܐ ܚܕܬܐ ܕܣܘܪܝܝܐ ܐܬܝܬܐ ܝܠܗ ܠܐܝܬܘܬܐ ܓܘ ܫܝܟܓܘ. ܫܡܐ ܕܐܗܐ ܫܘܬܦܘܬܐ ܝܠܗ ܫܘܬܦܘܬܐ ܐܘܡܬܢܝܬܐ ܕܣܘܪܝܝܐ. ܒܣܦܪܐ ܝܘܚ ܠܩܒܘܠܐ ܚܕܐ ܡܚܒܪܬܐ ܟܬܝܒܬܐ ܒܡܠܝܘܬܐ ܕܦܝܫܐ ܒܨܡܢܬܐ ܓܘ ܚܩܠܢ̈ܐ ܕܐܝܙܓܕܐ. ܐܝܢܐ ܒܦܨܚܐ ܝܘܚ ܒܢܝܫܢܩ̈ܐ ܕܗܕܟܐ ܓܘܓܝܬ̈ܐ، ܘܒܚܩܪܐ ܝܘܚ ܡܢ ܟܠܗ ܠܒܢ ܠܡܫܬܐܣܢ̈ܐ ܕܐܗܐ ܐܚܘܬܐ. ܒܗܝܒܝ ܝܘܚ ܕܐܬܘܬ̈ܐ، ܐܚܘܬܐ، ܡܥܢܝܐ ܐܚܘܬܐ، ܒܬ ܗܘܝ ܒܣܐ ܚܝܠܢ̈ܐ ܕܠܐ ܫܒܩܝ ܠܬܘܪܨܐ ܕܚܕܐ ܩܝܡܘܬܐ ܒܝܠ ܐܬܘܬ̈ܐ ܐܢܝܘܬܐ، ܡܥܢܝܐ ܐܢܝܘܬܐ. ܝܥܢܝ ܗܘܝܐ ܐܚܘܬܐ، ܐܚܘܢܘܬܐ، ܠܐ ܗܘܝܐ ܐܢܝܘܬܐ ܐܚܟܝ ܡܚܒܬܐ ܕܓܢܐ. ܡܐܟ ܠܐܢܐ ܡܘܫܩܠ ܠܗ ܒܣܗܡܐ ܡܢ، ܟܬܝܒܐ ܝܢܐ ܓܘܒܬ̈ܐ ܒܘܫ ܥܡܘܩ̈ܐ ܕܓܗܢܐ، ܐܢܐ ܐܬܘܬ̈ܐ ܐܚܪ̈ܝܐ ܦܪܚܐ ܝܢܐ ܘܕܩܪܐ ܒܠܒܘܬ̈ܐ ܕܣܟܠܐ ܘܡܚܝܐ ܝܢܐ ܚܘܣܪܬܐ ܓܘܪܐ ܗܡ ܠܫܡܐ ܘܗܡ ܠܚܝܪ ܕܡܠܬ ܕܣܘܪܝܝܘܬܐ. ܚܕܟܐ ܙܚܡܬ ܝܠܗ ܩܪܝܬܐ ܕܐܢܐ ܚܒܪ̈ܢܐ ܣܒܒ ܥܬܝܩܬܐ ܝܠܗ. ܐܝܢܐ ܡܢܬܐ ܡܢ ܐܠܗܐ ܘܐܢܝ ܡܢ ܗܕܡ̈ܐ ܕܐܗܐ ܫܘܬܦܘܬܐ ܚܕܬܐ، ܕܫܡܝܥܐ ܝܘܚ ܠܫܡܢܝܗܝ ܐܝܬ ܒܠܒܘܬܝܗܝ ܕܚܠܬ ܕܐܠܗܐ، ܚܘܒܐ ܕܡܠܬ ܘܟܡܝܠܘܬܐ. ܒܐܡܪܐ ܝܠܗ ܐܚܢܢ ܠܐܟܐ ܒܚܕܝܐ ܝܘܚ ܚܕܟܡܐ ܐܢܫ̈ܐ ܛܒ̈ܐ ܫܩܝܠܐ ܠܗܘܢ، ܝܥܢܝ ܦܬܝܚܐ ܠܗܘܢ ܐܗܐ ܫܘܬܦܘܬܐ ܐܘܡܬܢܝܬܐ ܕܣܘܪܝܝܐ، ܝܥܢܝ ܐܬܘܪܝܐ ܕܐܕܝܘܡ. ܠܐ ܝܢܐ ܚܕܟܡܐ ܐܢܫ̈ܐ ܐܢܝ̈ܐ، ܐܝܢܐ ܐܢܫ̈ܐ ܒܣܝܪܐ ܝܠܗ ܐܚܘܢܘܬܐ. ܚܕ ܗܕܡܐ ܠܐ ܚܫܝܚܐ ܐܝܟ ܕܒܝܠܦܐ ܝܘܚ ܒܬ ܦܐܫ ܛܪܝܕܐ ܕܪ ܣܥܬ، ܝܥܢܝ ܗܪ ܒܗܝ ܥܕܢܐ ܕܪ ܣܥܬ ܡܢ ܕܐܗܐ ܫܘܬܦܘܬܐ. ܗܕܡ̈ܐ ܒܙܘܓܬܝܗܝ، ܠܐܟܐ ܒܙܘܓܬܝܗܝ ܡܥܢܝܐ ܐܝܡܢ ܕܦܝܫܝ ܗܕܡ̈ܐ. ܐܝܡܢ ܡܠܝ application، ܡܠܝ ܒܥܘܬܐ ܘܦܝܫܝ ܗܕܡ̈ܐ، ܒܐܡܪܐ ܝܠܗ ܗܕܡ̈ܐ ܒܙܘܓܬܝܗܝ ܓܪܓ ܦܪܥܝ 2 ܕܘܠܪ̈ܐ. ܝܥܢܝ ܒܫܘܪܝܐ ܐܝܡܢ ܕܐܙܠ ܫܘܬܦܘܬܐ ܩܕܡܬܐ ܦܪܥܝ 2 ܕܘܠܪ̈ܐ. ܗܕܝܐ ܐܡܢܘܐܝܠ ܝܫܘܥ ܠܐ ܝܕܥܢ ܡܘܣܩܘܠܐ ܠ20 ܠܐ ܝܕܥܢ. ܟܠ ܕܐܟܝ ܕܗܘܝܐ، 2 ܕܘܠܪ̈ܐ. ܐܝܢܐ ܒܝܪܚܐܝܬ ܗܕܡܝܘܬܐ ܝܗܘܐ 50 ܣܢܬ̈ܐ. 50 ܣܢܬ̈ܐ. ܡܪܐ ܚܙܢܕܪ ܡܘܬܒܐ ܝܠܗ ܚܕ ܒܓܘܪܬܐ ܐܝܟ ܩܘܠܐ ܕܡܗܘܡܢܘܬܐ ܠܟܣ ܙܘܙ̈ܐ ܕܓܡܥܝ ܠܟܣܠܗ. ܝܥܢܝ ܐܘ ܕܝܠܗ ܗܘܝܐ ܢܛܪ ܟܣܦܐ ܚܙܢܕܪ ܝܗܒܠ ܩܘܠܐ ܡܘܡܝܬܐ ܫܩܠ ܩܕ ܒܫܪܝܪܘܬܐ ܦܠܚ ܠܕܐܢܝ ܙܘܙ̈ܐ ܕܠܐ ܬܠܩܝ ܐܝܡܢ ܡܛܝ ܟܣܠܗ. ܠܐܟܐ ܒܐܡܪܐ ܝܠܗ ܐܗܐ ܫܘܬܦܘܬܐ ܟܠܫ ܠܗ ܘܡܘܢܬܝ ܠܗ ܦܪܩܬܐ ܕܚܝ̈ܐ ܕܚܕ ܣܘܪܝܝܐ ܕܢܦܝܠܐ ܝܗܘܐ ܓܘ ܟܢܓܘܪܝܬܐ ܕܕܝܘܢ. ܟܢܓܘܪܝܬܐ ܕܕܝܘܢ ܡܥܢܝܐ ܕܐܢܝ ܩܛܪ̈ܐ ܕܚܘܟܡܐ، ܝܥܢܝ court، ܒܝܬ ܕܝܢܬܐ. ܡܒܝܘܢܐ ܫܘܬܦܘܬܐ ܣܢܕ ܠܗ ܩܐ ܕܐܗܐ ܦܪܨܘܦܐ. ܡܘܕܝ ܝܗܘܐ ܥܒܝܕܐ ܠܐ ܒܝܕܥܝܐ، ܟܠܐ ܠܗ ܒܬܪܗ ܩܡ ܣܢܕܐ ܠܗ، ܩܡ ܦܪܩܐ ܠܗ ܡܢ ܒܝܬ ܕܝܢܬܐ. ܢܝܬ ܕܫܘܬܦܘܬܐ ܚܕܬܐ ܝܠܗ ܠܓܡܘܥܐ ܒܣܐ ܙܘܙ̈ܐ ܠܦܬܚܐ ܚܕܐ ܡܕܪܣܐ ܕܓܘܗ ܒܬ ܦܐܫ ܡܘܠܦܐ ܠܫܢܐ ܣܘܪܝܝܐ ܩܐ ܟܠܝܗܝ ܕܐܢܝ ܕܠܐ ܝܕܥܝ ܩܪܝܬܐ. ܡܢ ܕܐܗܐ ܚܕܐ ܛܒܬܐ ܒܘܫ ܓܘܪܬܐ ܟܘ ܫܘܬܦܘܬܐ ܠܐ ܡܨܐ ܠܗ ܥܒܕܐ. ܝܥܢܝ ܙܐ ܛܒܬܐ ܓܘܪܬܐ ܠܘܬ ܐܒܗܬܢ ܡܢ ܩܕܡ 100 ܫܢ̈ܐ ܝܗܘܐ ܝܠܦܬ ܠܗ ܠܫܢܘܟ. ܗܝ ܛܒܬܐ ܒܘܫ ܓܘܪܬܐ ܕܥܒܕܬ ܠܗ ܩܐ ܐܘܡܬܘܟ ܝܗܘܐ ܝܠܦܬ ܠܗ ܠܫܢܘܟ. ܗܪ ܐܕܝܘܡ ܝܘܡܐ ܝܠܦܬ ܠܗ ܠܫܢܘܟ، ܚܡܘܝܐ ܝܘܬ ܐܝܬܘܬܘܟ. ܡܙܝܘܕܐ ܝܠܗ ܒܐܡܪܐ ܝܠܗ، ܗܕܡ̈ܐ ܕܫܘܬܦܘܬܐ ܐܘܡܬܢܝܬܐ ܕܣܘܪܝܝܐ ܗܘܕܪܐ ܝܢܐ ܚܕܐ ܛܒܠܬܐ، ܝܥܢܝ دراما ܒܝܬܢܐ، ܕܩܬܗ ܬܟܝܬ̈ܐ ܦܝܫܐ ܝܢܐ ܙܘܒܢܐ 50 ܣܢܬ̈ܐ ܘ25 ܣܢܬ̈ܐ. ܝܥܢܝ 25 ܣܢܬ̈ܐ ܐܬܘܬ ܠܗ ܒܬܪܐ ܒܚܫܒܢ، 50 ܣܢܬ̈ܐ ܐܬܘܬ ܠܗ ܩܕܡܐ. ܙܘܙ̈ܐ ܒܬ ܦܝܫܝ ܡܘܦܠܚܐ ܩܐ ܦܝܕܐ ܐܘܡܬܢܝܐ. ܚܪܬܐ ܡܘܕܝ ܝܠܗ ܒܐܡܪܐ ܒܚܘܬܡܐ؟ ܟܐܒܘ ܒܐܡܪܐ ܝܘܚ ܩܐ ܕܐܢܝ ܒܢܘܢ̈ܐ ܕܡܠܬ، ܒܒܥܝܐ ܝܘܚ ܟܠ ܡܢܬܝܬܐ ܩܐ ܫܘܬܦܘܬܐ ܐܘܡܬܢܝܬܐ ܕܣܘܪܝܝܐ. ܦܝܫܬܐ ܝܗܘܐ ܟܬܝܒܬܐ ܒܝܕ ܪܒ ܟܬܝܒ̈ܬܐ ܡܢܝ ܝܗܘܐ؟ ܝܗܘܐ ܩܫܝܫܐ ܝܘܐܝܠ ܘܪܕܐ. ܚܙܝܡܘܢ ܐܗܐ ܝܗܘܐ ܬܫܥܝܬܐ ܕܫܘܬܦܘܬܐ ܐܘܡܬܢܝܬܐ ܐܬܘܪܝܬܐ ܕܓܘ ܫܝܟܓܘ، ܕܩܘܪܒܐ ܥܕܢܐ ܒܡܛܝܐ ܝܠܗ ܠ100 ܫܢ̈ܐ ܫܬܐܣܬܗ. ܐܝܢܐ ܐܢܐ ܕܝ ܡܘܚܙܐ ܠܝ ܝܠܗ 101 ܫܢܬܐ. ܓܘܢܐ ܝܠܗ ܠܘܚܢ ܗܡܙܘܡܐ ܝܢܐ. ܠܘܚܢ ܗܡܙܘܡܐ ܝܢܐ، ܐܝܢܐ ܐܢܝ ܡܢܕܝܢ̈ܐ ܟܬܝܒܐ ܝܗܘܘ ܐܒܗܬܢ ܐܫܘܪ̈ܝܐ ܩܕܡܝ̈ܐ ܥܠ ܠܘܚ̈ܐ ܕܛܝܢܐ. ܐܬܝܐ ܝܢܐ ܡܢ ܒܬܪ ܕܪ̈ܐ ܘܕܪ̈ܐ، ܝܕܘܥܬܢ̈ܐ ܝܢ scientists، ܚܒܪ̈ܢܐ ܒܪ ܥܬܝܩ̈ܐ، ܡܨܝܐ ܝܢܐ ܫܪܝ ܠܗܘܢ ܐܢܝ ܟܬܝܒ̈ܬܐ، ܐܢܝ ܐܬܘ̈ܬܐ ܘܩܪܝ ܠܗܘܢ. ܐܕܝܘܡ ܡܚܙܘܝܐ ܝܢܐ ܩܬܢ ܐܢܝ ܡܘܕܝ ܝܢܐ. ܐܕܝܘܡ ܒܬ ܡܓܡܪܚ ܝܢ ܬܡܡܚ ܠܡܕܝܢܬ̈ܐ ܕܐܫܘܪ̈ܝܐ ܡܢ ܩܕܡ ܡܫܝܚܝܘܬܐ ܕܝܗܘܐ ܓܘ ܐܘܚܕܢܐ ܕܐܢܒܪ ܓܘ عراق. ܡܛܚ ܠܡܕܝܢܬܐ ܡܢܝܢܐ ܕ21 ܕܝܠܗ ܫܡܗ ܕܝܐ ܫܝܬܘ. ܕܝܐ ܫܝܬܘ ܝܠܗ ܫܡܐ ܕܚܕܐ ܡܕܝܢܬܐ ܦܝܫܬܐ ܘܡܘܕܟܪܬܐ ܓܘ ܙܒܢܐ ܐܫܘܪܝܐ ܚܕܬܐ، ܝܥܢܝ 600، 700 ܫܢ̈ܐ ܡܢ ܩܕܡ ܡܫܝܚܐ. ܠܐܟܐ ܡܕܟܘܪܐ ܝܠܗ ܩܕ ܡܠܟܐ ܐܫܘܪܝܐ ܬܘܟܠܬܝ ܢܝܢܘܪܬܐ ܬܪܝܢܐ، ܒܐܡܪܐ ܝܠܗ، ܡܘܬܒ ܠܗ ܝܪܥܬܐ ܡܥܢܝܐ ܟܕܪܐ 20، ܝܥܢܝ 20 ܓܗ̈ܐ ܥܒܝܪܐ ܝܗܘܐ ܗܠ ܐܕܝܐ ܓܘ ܕܐܗܐ ܫܘܦܐ ܡܘܬܒ ܠܗ ܬܡܐ ܟܕܪܗ. ܘܦܘܫܩܚ ܩܬܘܟܘܢ ܡܘܕܝ ܝܠܗ ܡܥܢܝܐ ܫܡܐ ܕܬܘܟܠܬܝ ܢܝܢܘܪܬܐ. ܡܥܢܝܐ ܣܢܕܬܝ ܝܢ ܬܘܟܠܢܝ، ܬܘܟܠܬܝ ܬܘܟܠܢܝ ܝܠܗ ܥܠ ܐܠܗܐ ܢܝܢܘܪܬܐ. ܐܠܗܐ ܢܝܢܘܪܬܐ ܚܪܬܐ، ܒܥܕܢܐ ܕܣܘܡܪ̈ܝܐ ܩܪܝ ܗܘܘ ܢܝܢܘܪܬܐ، ܐܝܢܐ ܒܐܡܪܐ ܝܢܐ ܝܠܗ ܗܪ ܗܘ ܐܠܗܐ ܐܫܘܪ ܕܗܡܢܝ ܗܘܘ ܒܝܗ. ܠܐܟܐ ܐܗܐ ܡܕܝܢܬܐ ܕܝܫܝܬܘ ܝܠܗ ܩܘܪܒ ܚܕܐ ܕܘܟܬܐ ܐܕܝܘܡ ܩܪܝ ܠܗ تل الأسود. ܐܢ ܚܫ ܠܘܟܘܢ ܠܐܢܒܪ، ܓܘ ܚܕܐ ܕܘܟܬܐ ܝܠܗ 20 ܟܝܠܘܡܬܪ̈ܐ ܠܬܝܡܢܐ ܕܡܕܝܢܬܐ ܕܗܝܬ، ܥܠ ܣܝܦܐ ܕܝܡܝܢܐ، ܝܥܢܝ ܥܠ ܡܪܙܐ ܕܝܡܝܢܐ ܡܢ ܢܗܪܐ ܕܦܪܬ، ܬܡܐ ܐܝܬ ܚܕܐ ܕܘܟܬܐ ܝܐܡܪܝ ܠܗ تل الأسود. ܐܗܐ تل الأسود ܝܠܗ ܐܗܐ ܡܕܝܢܬܐ ܕܗܡܙܘܡܐ ܝܘܚ ܒܕܝܗ ܕܝܫܝܬܘ. ܐܝܬܠܢ ܡܕܝܢܬܐ ܐܚܪܬܐ ܟܐ ܩܪܝ ܗܘܘ ܠܗ ܪܦܝܩܘ. ܪܦܝܩܘ ܐܗܐ ܢܦܝܠܬܐ ܝܠܗ ܥܠ ܝܡܢܐ ܕܢܗܪܐ ܕܦܪܬ، ܘܦܝܫܬܐ ܝܠܗ ܡܘܕܟܪܬܐ ܡܢ ܙܒܢܐ ܕܝܘܒܠܐ ܬܠܝܬܝܐ ܕܐܘܪ. ܐܘܦ ܓܘ ܟܬܝܒ̈ܬܐ ܕܨܨܐ ܝܢ ܐܢܝ ܠܘܚ̈ܐ ܕܦܝܫܐ ܝܢܐ ܟܬܝܒܐ ܒܐܬܘ̈ܬܐ ܕܨܨܐ، ܦܝܫܐ ܝܠܗ ܡܘܕܟܪܬܐ. ܐܗܐ ܕܘܟܬܐ ܐܕܝܘܡ ܟܐ ܩܪܝ ܠܗ خرائب الرحايا. ܐܢ ܚܫ ܠܘܟ ܓܘ ܡܒܪ ܚܕܐ ܕܘܟܬܐ ܚܙܐ ܠܘܟ ܫܡܗ رحايا، ܝܢ خرابية رحايا، ܝܠܗ ܐܗܐ ܕܘܟܬܐ ܕܝܘܚ ܒܐܡܪܐ ܪܦܝܩܘ ܡܕܝܢܬܐ، ܝܠܗ ܠܥܠ ܡܢ فلوجة. ܘܒܐܡܪܐ ܝܢܐ ܚܕܟܡܐ ܩܘܡܐ ܕܐܗܐ ܪܦܝܩܘ ܝܠܗ ܒܓܢܗ فلوجة. ܐܝܢܐ ܚܕܟܡܐ ܟܬܒ̈ܐ ܐܚܪ̈ܢܐ ܒܐܡܪܐ ܝܢܐ ܩܕ فلوجة ܠܐ ܝܠܗ ܐܗܐ. ܡܢ ܣܒܒ فلوجة ܐܝܬ ܡܢ ܩܕܡܬܐ ܫܡܗ ܝܗܘܐ ܦܠܓܬܘ. ܦܠܓܬܘ ܒܠܫܢܐ ܐܫܘܪܝܐ ܡܥܢܝܐ ܦܠܓܬܐ. ܦܠܓܬܘ، ܦܠܓܬܐ. ܐܘܦ فلوجة ܝܠܗ فلج، انفلاج، ܡܥܢܝܐ ܦܬܚܬܐ. ܠܐܟܐ ܐܝܬ، ܝܥܢܝ، ܡܢܕܝܢ̈ܐ ܐܝܟ ܕܘܟܬܐ ܕܦܥܘܢ̈ܐ ܫܪܘܝܐ ܝܢܐ ܡܢܗ. ܐܝܬ ܡܕܝܢܬܐ ܐܚܪܬܐ ܟܐ ܩܪܝ ܠܗ ܪܚܝܠܘ. ܐܗܐ ܡܕܝܢܬܐ ܐܝܬ ܗܘܐ ܚܕ ܫܠܝܛܐ، governor ܬܡܐ، ܟܐ ܩܪܝ ܗܘܘ ܠܗ ܢܝܢܘܪܬܐ ܟܘܕܘܪܝ 10. ܢܝܢܘܪܬܐ ܟܘܕܘܪܝ 10 ܫܡܐ ܕܐܗܐ ܫܠܝܛܐ ܝܗܘܐ، ܡܥܢܝܘܗ ܝܠܗ ܐܠܗܐ ܢܝܢܘܪܬܐ ܢܛܪܘܢ ܚܕܪ̈ܘܢܐ، ܝܥܢܝ ܢܛܪܘܢ ܬܚܘܡܐ، boundary ܕܡܕܝܢܬܐ. ܒܐܡܪܐ ܝܢܐ ܩܕ ܐܗܐ ܒܢܐ ܠܗ ܚܕ ܩܨܪܐ ܚܕܬܐ ܩܐ ܓܢܗ. ܐܢ ܚܫ ܠܘܟܘܢ ܠܐܢܒܪ، ܐܝܬܢ ܚܕܐ ܕܘܟܬܐ ܟܐ ܩܪܝ ܠܗ ܣܘܪ ܓܪܥܐ. ܣܘܪ ܓܪܥܐ ܝܠܗ ܐܗܐ ܡܕܝܢܬܐ ܕܪܚܝܠܘ. ܐܕܝܘܡ ܗܕܟܐ ܢܦܠܬܐ ܝܠܗ ܠܣܡܠܐ ܕܢܗܪܐ ܕܦܪܬ. ܘܒܐܡܪܐ ܝܢܐ ܐܗܐ ܝܠܗ ܩܘܪܒܐ ܠܡܕܝܢܬܐ ܕܥܢܐ. ܡܕܝܢܬܐ ܕܥܢܐ ܐܘܦ ܝܠܗ ܫܡܐ ܐܫܘܪܝܐ. ܥܢܐ ܐܬܝܬܐ ܝܠܗ ܡܢ ܚܒܪܐ ܕܥܢܬܝ. ܥܢܬܝ ܡܥܢܝܐ ܚܝܠܢ̈ܐ. ܘܡܕܝܢܬܐ ܕܗܝܬ ܐܡܝܪܚ ܗܘܐ، ܡܕܝܢܬܐ ܕܗܝܬ ܫܡܐ ܐܫܘܪܝܐ ܝܠܗ ܡܢ ܐܝܬܘ، ܡܥܢܝܐ ܩܝܪܐ. ܬܡܐ ܪܒܐ ܩܝܪܐ ܦܠܛ ܗܘܐ ܘܩܘܡܐ ܕܗܠ ܐܕܝܐ ܐܝܬ ܩܝܪܐ ܬܡܐ. ܐܗܐ ܡܕܝܢܬܐ ܕܪܚܝܠܘ ܦܝܫܐ ܝܠܗ ܐܘܦ ܡܘܕܟܪܬܐ ܙܐ ܓܘ ܟܬܝܒ̈ܬܐ ܕܡܠܟܐ ܒܒܠܝܐ ܢܒܘܦܠܨܪ. ܐܗܐ ܝܗܘܐ ܚܟܝܡܐ ܡܢ ܫܢܬܐ 326 ܗܠ 305 ܩܕܡ ܡܫܝܚܐ. ܠܐܟܐ ܫܘܠܛܢܐ ܝܗܘܐ ܥܠܘܗ ܡܢ ܒܬܪ ܢܦܠܬܐ ܕܡܕܝܢܬܐ ܕܐܫܘܪ. ܐܝܢܐ ܡܠܟܐ ܐܫܘܪ ܐܘܒܠܝܬ، ܡܠܟܐ ܐܫܘܪܝܐ ܐܫܘܪ ܐܘܒܠܝܬ، ܐܫܘܪ ܐܘܒܠܝܬ ܡܥܢܝܐ ܐܫܘܪ ܡܚܝܢܐ، ܐܠܗܐ ܐܫܘܪ ܡܚܝܢܐ، ܡܢܚܡܢܐ. ܡܘܕܥܪܐ ܠܗ ܚܕܐ ܓܗܐ ܐܚܪܬܐ ܬܚܘܬ ܫܘܠܛܢܐ ܐܫܘܪܝܐ. ܡܕܝܢܬܐ ܐܚܪܬܐ ܝܠܗ ܪܚܝܡܘ. ܪܚܝܡܘ ܦܝܫܬܐ ܝܠܗ ܡܘܕܟܪܬܐ ܐܘܦ ܐܗܐ ܓܘ ܙܒܢܐ ܐܫܘܪܝܐ ܚܕܬܐ. ܝܗܘܐ ܬܡܐ ܐܗܐ ܡܠܟܐ ܐܫܘܪ، ܡܠܟܐ ܕܬܘܟܠܬܝ ܢܝܢܘܪܬܐ، ܡܚܝܐ ܡܢܕܪܫ ܟܕܪܐ ܬܡܐ ܩܐ، ܝܥܢܝ ܝܪܥܬܐ ܩܐ ܓܗܐ ܕ28. ܐܕܝܐ ܐܗܐ ܕܘܟܬܐ ܪܚܝܡܘ ܒܩܪܝܘܗ ܝܢܐ ܡܚܘܙ. ܢܦܠܬܐ ܝܠܗ ܠܓܒܐ ܕܝܡܝܢܐ ܡܢ ܢܗܪܐ ܕܦܪܬ، ܩܘܪܒܐ ܝܠܗ ܠܡܕܝܢܬܐ ܕܪܡܕܝ. ܡܕܝܢܬܐ ܐܚܪܬܐ ܝܠܗ ܫܡܗ ܪܝܒܢܫ. ܪܝܒܢܫ ܐܗܐ ܒܢܝܘܗ ܝܠܗ ܫܡܫ ܪܫ ܐܘܨܪ. ܐܗܐ ܡܕܝܢܬܐ ܕܪܝܒܢܫ ܒܢܝܘܗ ܝܠܗ ܚܕ ܫܠܝܛܐ ܓܘ ܬܡܐ، ܓܘ ܕܐܝܐ ܕܘܟܬܐ ܕܐܢܒܪ. ܐܢܒܪ ܟܠܗ ܩܕܡܬܐ ܩܪܝ ܗܘܘ ܠܗ ܣܘܟܘ. ܐܗܐ ܫܡܫ ܪܫ ܐܘܨܪ ܡܘܕܝ ܝܠܗ ܡܥܢܝܘܗ؟ ܡܥܢܝܘܗ ܐܠܗܐ ܫܡܫ ܢܛܘܪ ܪܫܐ. ܪܫܐ ܡܢܝ ܝܠܗ؟ ܡܠܟܐ ܝܠܗ، ܝܢ ܐܗܐ ܫܠܝܛܐ، governor، ܐܗܐ ܝܠܗ ܡܥܢܝܘܗ. ܐܗܐ ܢܦܠܬܐ ܝܠܗ ܩܘܪܒܐ ܠܡܕܝܢܬܐ ܕܥܢܐ، ܥܠ ܓܒܐ ܕܝܡܝܢܐ ܡܢ ܢܗܪܐ ܕܦܪܬ. ܐܝܬܠܢ ܡܕܝܢܬܐ ܐܚܪܬܐ ܕܩܪܝ ܠܗ ܙܕܝܕܢܘ. ܙܕܝܕܢܘ ܐܘܦ ܐܗܐ ܦܝܫܬܐ ܝܠܗ ܡܘܕܟܪܬܐ ܓܘ ܟܬܝܒ̈ܬܐ ܕܐܫܘܪ̈ܝܐ، ܡܢܕܪܫ ܓܘ ܡܣܩܬܐ، expedition، حملة، ܕܡܠܟܐ ܬܘܟܠܬܝ ܢܝܢܘܪܬܐ ܬܪܝܢܐ. ܐܕܝܐ ܐܗܐ ܕܘܟܬܐ ܙܕܝܕܢܘ ܒܩܪܝܘܗ ܝܢܐ خربة المجددة. ܐܗܐ ܕܘܟܬܐ خربة، ܝܥܢܝ خرابة المجددة، ܢܦܠܬܐ ܝܠܗ ܐܘܦ ܐܗܐ ܩܘܪܒܐ ܠܡܕܝܢܬܐ ܕܥܢܐ، ܥܠ ܓܒܐ ܕܝܡܝܢܐ ܕܦܪܬ. ܡܕܝܢܬܐ ܐܚܪܬܐ ܝܠܗ ܫܡܗ ܙܩܘ. ܐܗܐ ܡܕܝܢܬܐ ܡܢܕܪܫ ܡܘܕܟܪܬܐ ܝܠܗ ܓܘ ܟܬܝܒ̈ܬܐ ܕܐܫܘܪ̈ܝܐ، ܝܠܗ ܩܘܪܒܐ ܕܡܕܝܢܬܐ ܕܗܝܬ. ܡܕܝܢܬܐ ܐܚܪܬܐ ܣܘܪܘ. ܣܘܪܘ، ܐܘܦ ܐܗܐ ܡܕܝܢܬܐ ܟܐ ܢܦܠܐ ܠܬܝܡܢܐ ܡܢ ܡܕܝܢܬܐ ܕܥܢܐ. ܦܝܫܬܐ ܝܠܗ ܡܘܕܟܪܬܐ ܓܘ ܟܬܝܒ̈ܬܐ ܕܡܠܟܐ ܐܫܘܪܝܐ، ܦܪܝܫܐܝܬ ܡܠܟܐ ܐܫܘܪ ܢܐܨܪܦܠ ܬܪܝܢܐ. ܐܫܘܪ ܢܐܨܪܦܠ، ܝܢ ܢܐܨܪܦܠ ܬܪܝܢܐ ܡܥܢܝܘܗ ܐܠܗܐ ܐܫܘܪ ܢܛܪܗ ܒܪܘܢܐ. ܐܫܘܪ ܢܐܨܪܦܠ، ܐܠܗܐ ܐܫܘܪ ܢܛܪܗ ܒܪܘܢܐ. ܐܝܬܠܢ ܡܕܝܢܬܐ ܐܚܪܬܐ، ܕܥܪܢ ܠܕܐܗܐ ܡܕܝܢܬܐ، ܐܗܐ ܡܕܝܢܬܐ، ܝܥܢܝ ܓܘ ܟܬܝܒ̈ܬܐ ܕܐܗܐ ܡܠܟܐ ܐܫܘܪ ܢܐܨܪܦܠ ܬܪܝܢܐ، ܒܐܡܪܐ ܝܠܗ ܚܕ ܦܠܫܐ ܗܘܐ ܠܗ ܩܘܪܒܐ ܠܕܐܗܐ ܡܕܝܢܬܐ ܕܣܘܪܐ ܘܡܪܙܢܘܗ، ܓܝܣܐ ܐܫܘܪܝܐ ܦܠܫ ܠܗ ܒܩܫܝܘܬܐ، ܘܦܠܫܐ ܓܪܫ ܠܗ ܩܐ ܡܬܚܐ ܕܬܪܝ ܝܘܡܢ̈ܐ، ܘܐܫܘܪ̈ܝܐ ܩܪܡ ܠܗܘܢ. ܘܠܐܟܐ ܐܗܐ ܡܠܟܐ ܐܫܘܪ ܢܐܨܪܦܠ ܒܢܐ ܠܗ ܚܕܐ ܩܝܡܬܐ ܩܐ ܓܢܗ ܓܘ ܕܐܗܐ ܡܕܝܢܬܐ. ܐܝܬܠܢ ܡܕܝܢܬܐ ܐܚܪܬܐ ܕܝܠܗ ܣܒܝܪܘܬܘ. ܣܒܝܪܘܬܘ، ܐܗܐ ܦܝܫܬܐ ܙܐ ܡܘܕܟܪܬܐ ܓܘ ܟܬܝܒ̈ܬܐ ܕܡܠܟ̈ܐ ܐܫܘܪ̈ܝܐ، ܬܘܟܠܬܐ ܢܝܢܘܪܬܐ، ܬܡܐ ܡܚܐ ܠܗ ܟܕܪܐ ܕܡܢܝܢܐ 25، ܝܥܢܝ ܗܝܓܗ 25 ܓܗ̈ܐ ܡܚܐ ܠܗ ܟܕܪܐ ܓܘ ܕܐܗܐ ܕܘܟܬܐ ܝܗܘܐ. ܐܗܐ ܒܩܪܝܘܗ ܝܢܐ ܓܘ ܚܕ ܙܒܢܐ ܐܗܐ ܣܒܝܪܘܬܘ ܒܩܪܝܘܗ ܝܢܐ ܣܒܝܪܝܬܐ، ܘܐܕܝܐ ܦܝܫܐ ܝܠܗ ܩܪܝܬܐ ܓܙܪܬܐ ܕܒܝܓܢ، ܓܙܪܬܐ ܕܒܝܓܢ. ܐܘܦ ܐܗܐ ܩܘܪܒܐ ܠܡܕܝܢܬܐ ܕܥܢܐ ܝܠܗ، ܠܓܒܐ ܕܝܡܢܐ ܕܦܪܬ. ܡܕܝܢܬܐ ܐܚܪܝܬܐ ܩܐ ܐܕܝܘܡ ܝܠܗ ܣܠܬ. ܣܠܬ، ܐܘܦ ܐܗܐ ܦܝܫܬܐ ܝܠܗ ܡܘܕܟܪܬܐ ܒܙܒܢܐ ܕܡܠܟܐ ܐܫܘܪܝܐ ܬܘܟܠܬܐ ܢܝܢܘܪܬܐ، ܡܚܝܐ ܝܠܗ ܬܡܐ ܟܕܪܐ ܝܢ ܝܪܥܬܐ ܡܢܝܢܐ ܕ16. ܐܕܝܘܡ ܐܗܐ ܕܘܟܬܐ ܟܐ ܩܪܝ ܠܗ خرائب المجدم. ܐܘܦ ܐܗܐ ܢܦܝܠܬܐ ܝܠܗ ܩܘܪܒܐ ܠܢܗܪܐ ܕܦܪܬ. ܝܥܢܝ ܐܢܐ ܫܡܢ̈ܐ ܕܐܕܝܘܡ ܒܩܪܝܐ ܝܢܐ ܫܡܢ̈ܐ ܥܬܝܩ̈ܐ ܫܡܝܥܐ ܠܘܟܘܢ. ܐܢ ܚܕ ܒܥܐ ܐܙܠ ܠܐܢܒܪ، ܗܠܒܬ ܐܕܝܐ ܠܐ ܐܙܠ، ܚܕܟܐ ܐܗܘܠ ܫܠܝܐ. ܐܢ ܫܡܥ ܐܢܐ ܡܕܝܢܬ̈ܐ ܚܙܐ ܝܠܗ ܫܡܢ̈ܐ ܐܫܘܪܝܐ. ܐܨܠܐ ܫܡܢ̈ܐ ܕܐܢܐ ܡܕܝܢܬ̈ܐ، ܠܐ ܐܚܟܝ ܓܘ ܐܢܒܪ، ܓܘ ܟܠܗ ܥܝܪܩ ܘܓܘ ܣܘܪܝܐ، ܓܘ ܬܘܪܟܝܐ ܐܝܬܢ، ܓܘ ܐܝܪܢ، ܘܡܛܬ ܗܠ ܐܦܓܢܣܬܢ، ܐܘܦ ܬܡܐ ܐܝܬܠܢ ܫܡܢ̈ܐ ܕܡܕܝܢܬ̈ܐ ܝܢܐ ܫܡܢ̈ܐ ܐܫܘܪܝܐ. ܩܢܘܡܐ ܪܒܝܥܝܐ. ܠܐ ܬܫܒܩ ܡܢܝ ܡܢܝ ܕܐܡܪ ܐܢܐ ܩܪܡ ܠܝ ܒܕܐܗܐ ܡܘܪܝܐ. ܟܕ ܡܘܫܟܚ ܠܝ ܓܘ ܥܝܢܬܟܝ ܪܙܐ ܕܫܘܦܪܐ ܐܠܗܝܐ. ܗܘܡܢܐ ܝܘܢ ܬܠܬܐ ܩܢܘܡ̈ܐ ܘܐܢܬ ܗܘܐ ܠܟܝ ܗܘ ܪܒܝܥܝܐ. ܒܝܟܝ ܪܓܫ ܠܝ ܕܦܝܫ ܠܝ ܡܘܪܡܐ ܠܬܪܘܢܘܣ ܕܡܠܟܐ ܐܫܘܪܝܐ. ܠܐ ܠܝܡܬ ܠܝ ܕܠܐ ܝܘܢ ܩܛܝܦܐ ܡܢ ܨܨܢܟܝ ܟܠ ܚܕ ܬܡܪܐ. ܠܐ ܫܡܛܬ ܠܝ ܕܠܐ ܝܘܢ ܫܬܝܐ ܡܢ ܣܦܘ̈ܬܟܝ ܟܣܐ ܕܚܡܪܐ. ܒܚܙܝܐ ܝܘܢ ܗܘܐ ܓܢܝ ܩܝܣܐ ܓܠܐ ܝܩܕܢ ܘܦܓܪܟܝ ܓܘܡܪܐ. ܐܕܝܘܡ ܐܬܐ ܠܝ ܒܦܫܝܛܘܬܝ ܘܡܟܝܟܘܬܝ ܒܟܝܢܐ ܕܐܡܪܐ. ܓܠܕܝ ܘܓܠܕܟܝ ܡܢ ܚܕ ܓܘܢܐ، ܡܢ ܚܕ ܕܡܐ، ܝܐ ܣܡܪܢܬܐ. ܦܬܝ ܘܦܬܟܝ ܟܬܒܐ ܕܫܡܝܐ ܒܢܘܗܪܐ ܣܛܝܪܐ، ܝܐ ܢܘܗܪܢܬܐ. ܒܚܝܠܐ ܕܚܘܒܝ ܫܚܠܘܦܐ ܝܘܬ ܡܢ ܨܚܘܢܬܐ ܠܚܕܐ ܡܛܪܢܬܐ. ܘܒܚܝܠܐ ܕܫܥܪܝ ܒܚܕܪܐ ܝܘܬ ܡܢ ܬܠܓܢܬܐ ܠܚܕܐ ܢܘܪܢܬܐ. ܪܫܡ ܠܝ ܬܚܘܡܝ ܠܬܚܡܝܐ، ܥܠ ܫܡܝܐ ܐܝܟ ܐܠܦܪܐ. ܥܡ ܥܠܥܠܐ ܝܢ ܥܡ ܠܦܐ، ܒܦܠܫܐ ܝܘܢ ܒܟܘܫܪܐ. ܒܥܝܢ ܫܪܢ ܥܠ ܓܙܪܬܟ، ܐܢ ܓܘ ܚܘܠܡܐ ܝܢ ܓܘ ܫܪܪܐ. ܐܪܥܐ ܘܘܪܕܐ، ܫܡܝܐ ܘܛܝܪܐ، ܢܗܪܐ ܘܕܘܫܐ، ܡܪܕ ܘܡܪܐ. ܐܢ ܩܪܝܬܐ ܝܘܬ ܪܘܡܝܘ ܘܓܘܠܝܬ، ܩܝܣ ܘܠܝܠܐ، ܢܝܢܘܣ ܘܫܡܝܪܡ، ܒܬ ܗܡܢܬ ܘܐܡܪܬ ܬܪܘܨܐ ܡܢ ܒܬܪ ܕܐܗܐ ܚܘܒܝ ܚܪܡ. ܘܐܝܟ ܕܟܬܝܒܬܐ ܝܠܗ، ܕܐܒܗ̈ܬܢ ܚܟܡ ܠܗܘܢ ܐܬܪ̈ܐ ܕܡܨܪܝܢ ܘܥܝܠܡ، ܒܬ ܫܬܒܗܪܬ ܕܚܟܡ ܠܟܝ ܨܕܪܝ، ܝܐ ܡܠܟܬܐ ܡܐܬܪܐ ܕܐܪܡ. ܚܕ ܥܝܒܢ ܗܘܐ ܡܘܪܝܣܐ ܝܘܢ ܚܩܠܐ ܕܩܝܛܐ ܒܡܛܪܬܝ. ܚܕ ܒܪܩܢ ܗܘܐ ܒܘܗܪܢܐ ܝܘܢ ܦܬܐ ܕܚܫܟܐ ܒܠܗܝܬܝ. ܐܝܡܢ ܕܐܬܐ ܠܟܝ ܒܘܫ ܓܘܪܓܡ ܠܝ ܘܒܘܫ ܚܝܠܢ ܠܗܘܢ ܡܛܘܦܝܬܝ، ܘܙܘܕܐ ܩܘܝ ܠܗ ܚܝܠܐ ܕܢܘܗܪܝ ܘܩܡ ܟܣܢܟܝ ܠܓܠܓܝܬܝ. ܡܢ ܩܕܡ ܐܬܝܬܟܝ ܠܝܬ ܗܘܐ ܩܢܘܢ ܕܫܠܡܢ ܗܘܐ ܠܗ ܫܓܘܫܝܐ ܒܒܝ. ܐܝܢܐ ܚܘܒܟܝ ܩܡ ܗܕܝ ܠܝ ܘܒܪܐ ܠܗ ܓܘܝ ܚܡܘܪܒܝ. ܠܐ ܝܕܥܢ ܗܘܐ ܪܡܙܐ ܕܟܬܒܬܐ ܘܠܐ ܡܘܢܬܝ ܠܝ ܒܕܐܗܐ ܓܘܪܒܝ، ܗܠ ܕܒܢܝ ܗܘܐ ܠܟܝ ܓܘܝ ܣܘܡܪ ܘܒܝܟܝ ܙܝܕ ܠܗ ܐܗܐ ܥܓܒܝ. ܐܢ ܣܦܪܬܟܘܣ ܘܝܫܘܥ ܡܫܝܚܐ ܘܡܢܝ ܕܒܒܠ ܦܝܫ ܠܗܘܢ ܨܠܝܒܐ، ܐܢܐ ܝܘܢ ܗܘ ܐܚܪܝܐ ܕܐܢܝ ܙܩܝܦ̈ܐ ܘܐܩܠܝ ܣܝܒ̈ܐ. ܚܙܐ ܠܟܝ ܨܕܪܝ ܓܒܝܠܬܐ ܒܕܡܐ ܘܐܡܝܪܟܝ ܦܝܫ ܠܝ ܐܟܝܠܐ ܒܕܝܒܐ، ܠܐ ܢܒܝܘܬܐ، ܐܝܢܐ ܥܝܢܟܝ ܫܦܟܬܐ ܕܕܡܐ ܩܬܝ ܟܬܝܒܐ. ܟܐ ܡܚܒܢ ܠܗܘܢ ܕܝܠܝܬܟܝ ܘܝܘܬ ܩܬܝ ܪܡܙܐ ܕܢܩܒܐ. ܐܬܐ ܠܟܝ ܒܫܚܕܐ ܘܚܫ ܠܝ ܒܬܪܟܝ ܐܝܟ ܕܐܢ ܬܠܬܐ ܕܬܒܥ ܠܗܘܢ ܟܘܟܒܐ. ܫܝܕܢܘܬܐ ܚܘܪܕܝܬܝ ܝܠܗ ܘܠܐ ܡܨܢ ܦܠܛܢ ܡܢ ܕܐܗܐ ܩܠܒܐ، ܐܝܟ ܕܠܐ ܡܨܐ ܓܘܪܐ ܡܘܬܐ ܩܐ ܗܡܫܐ ܟܠܐ ܥܝܒܐ. ܒܥܝܢ ܗܘܝܬ ܙܝܢܐ ܕܒܝܗ ܩܪܡܢ ܦܠܫܝ ܒܙܒܢ ܕܘܪܪܝ. ܗܘܝܬ ܩܢܝܐ ܕܒܝܗ ܟܬܒܢ ܫܥܪܐ ܕܚܘܒܐ ܒܘܬ ܓܘܢܓܪܝ. ܐܬܐ ܩܠܟܝ ܪܩܕܝ ܝܬܪܝ ܘܩܢܬܐ ܦܪܚܐ ܡܢ ܩܝܬܪܝ، ܐܢ ܠܐ ܗܘܝܬ ܓܪܡܐ ܕܚܨܝ ܩܘܕܡܐ ܫܡܥܬ ܠܝܬ ܢܝܪܪܝ.